ຄົນທີ່ເລີ່ມເຂົ້າມາປະຕິບັດທຳ ເລີ່ມເຂົ້າມາປະຕິບັດທຳ ສ່ວນມາກບາດນີ້ ຕອນທີ່ບໍ່ປະຕິບັດທຳບໍ່ເປັນຫຍັງ ແຕ່ວ່າຖ້າເຂົ້າມາປະຕິບັດທຳປຶບ ເລີ່ມຊິມີອຸປະສັກ ເລີ່ມຊິມີປັນຫາເດີ ຊິເປັນແບບນັ້ນ. ຕອນທີ່ບໍ່ປະຕິບັດ ມັນເປັນຫຍັງຄືບໍ່ເປັນ? ມັນເປັນຫຍັງຄືບໍ່ມີແນວຂວາງ? ວ່າຊັ້ນຊິວ່າບໍ່? ທາງໄປສະຫວັນມັນຮົກ ແມ່ນບໍ່? ມັນຕ້ອງມີອຸປະສັກເປັນທຳມະດາ. ທາງໄປນະລົກມັນໂລ່ງ ສະດວກ ມັນແປນ. ພາສາບ້ານນອກເຮົາ ທາງໄປສະຫວັນມັນຮົກ ທາງໄປນະລົກມັນແປນເດີ ມັນເຮັດງ່າຍ ມັນບໍ່ມີແນວຂວາງເດ້. ທາງເລວນີ້ ທາງທຳເລວ ທາງທຳຊົ່ວນີ້ ບໍ່ມີແນວຂວາງ. ແຕ່ວ່າທາງໄປສະຫວັນນີ້ມີແນວຂວາງ. ຍິ່ງປາດຖະໜາພະນິບພານໃນຊາດນີ້ເຖີດ ນີ້ ຂໍຜົນທານບຸນກຸສົນກຳດີທີ່ຂ້າພະເຈົ້າທຳນີ້ ຈົ່ງເປັນເຫດເປັນປັດໄຈໃຫ້ຂ້າພະເຈົ້າໄດ້ເຖິງຊຶ່ງພະນິບພານໃນປັດຈຸບັນນະຊາດນີ້ເຖີດ ນີ້ ໜັກກວ່າເກົ່າ. ສິ່ງທີ່ຂວາງນີ້ເຖິງຂັ້ນເສຍຊີວິດ ເຂົ້າໃຈບໍ່ລະ? ເຖິງຂັ້ນເສຍຊີວິດພຸ້ນເດ້ ບໍ່ແມ່ນທຳມະດາເດ້ ເຄື່ອງທົດສອບຄົນປະຕິບັດທຳ. ຕອນແລກກໍວ່າມາທຳ ປະຕິບັດທຳເພື່ອບຸນກຸສົນ ເພື່ອຊິໃຫ້ໄດ້ໄປສະຫວັນ ຫຼື ສ້າງທາງໄປນິບພານຊື່ໆ ບໍ່ທັນໄດ້ແມ່ນນິບພານໃນປັດຈຸບັນຊາດນີ້ເຖີດ ບໍ່ທັນແມ່ນ ເຂົ້າໃຈບໍ່? ທີແລກກະເປັນແບບນີ້ ຊິມີແຕ່ຄົນຄອຍຂັດຄອຍຂວາງນະ ເທວະບຸດມານເລີ່ມສະແດງຕົວ. ຖ້າເປັນຄົນໃນຄອບຄົວ ຮຽກວ່າເທວະບຸດມານ ຜູ້ຂວາງ ຜູ້ຂ້າຄວາມດີ. ຖ້າເປັນຜົວກໍເມຍຂວາງມັ່ງ ລູກຂວາງມັ່ງ ແລະ ຍາດພີ່ນ້ອງຕ່າງໆສາລະພັດ ຄອຍຂັດ ຄອຍຂວາງ ຄອຍໃຫ້ຄຳທີ່ວ່າດູຖູກ ຢຽດຫຍາມ ເໝືອນກັບຄົນບວດ. ຄົນບວດສ່ວນມາກ 99% ນີ້ ທີ່ບອກວ່າເບິດປັນຍາທຳມາຫາກິນແລ້ວ ຈັ່ງໄປບວດ ຂີ້ຄ້ານ ບໍ່ມີຫຍັງ ນີ້ເໝືອນກັນ ເຂົ້າໃຈບໍ່ລະ? ບາດນີ້ຄົນທີ່ວ່າມາປະຕິບັດ ມາຟັງທຳ ມາພາວະນານີ້ ເຂົາກໍຊິວ່າໄປຕ່າງໆນານາສາລະພັດ ຢ່າງທີ່ເປັນໆມານີ້ແຫຼະ. ບາດນີ້ຖ້າເປັນຄູ່ຕົວຜົວເມຍ ຫຼື ຜູ້ໃດຜູ້ໜຶ່ງວ່າໜີເອົາຕົວລອດແຕ່ຜູ້ດຽວ ສາລະພັດແຕ່ຊິວ່າເດີ ເຫັນແກ່ຕົວ ໜີເອົາຕົວລອດແຕ່ຜູ້ດຽວ ບໍ່ຮັບຜິດຊອບ ແມ່ນບໍ່? ເປັນຈັ່ງຊັ້ນ ທີ່ບອກວ່າ ຕອນທີ່ບໍ່ປະຕິບັດບໍ່ເປັນຫຍັງ ໄປກິນເຫຼົ້າເມົາຢາ ຕົບມື ເຕັ້ນຮ້ອງເພງ ເຕັ້ນໜ້າຮ້ານ ຟ້ອນໝໍລຳ ບໍ່ເປັນຫຍັງ. ອູ້ ດີ ເອີຍ ມ່ວນຄັກຂະໜາດເນາະ ຄືນນີ້ນະ ແມ່ນວ່າຊັ້ນ. ຈັ່ງຊັ້ນ ນັ້ນແຫຼະ ຊິບໍ່ມີແນວຂວາງເດ້ ຖ້າມາທາງດີມີໂລດ. ນັ້ນແຫຼະ ໃຫ້ຈຳໄວ້ເລີຍວ່າ ມານບໍ່ມີ ບາລະມີບໍ່ເກີດ. ທີ່ຫຼວງຕາເພິ່ນບອກວ່າ ສິ່ງທັງຫຼາຍເຫຼົ່ານັ້ນເປັນດຸດດັ່ງວ່າຫີນລັບປັນຍາ. ເປັນຫຍັງຄືວ່າຫີນລັບປັນຍາ? ປັນຍາແປວ່າຮູ້ແຈ້ງເຫັນຈິງຕາມຄວາມເປັນຈິງເດ້ ປັນຍາ ເຫັນຕາມຄວາມຈິງວ່າທຸກຢ່າງເປັນຂອງໄມ່ທ່ຽງ ເປັນຂອງໄມ່ຈີລັງ. ຖ້າຜູ້ໃດເຂົ້າໄປຍຶດໃນຄວາມໄມ່ທ່ຽງ ໃນຄວາມເປັນອະນັດຕາ ຜູ້ນັ້ນກໍເປັນທຸກ. ນັ້ນແຫຼະ ຄຳວ່າປັນຍາຄືເຫັນຈິງຕາມຄວາມເປັນຈິງ. ສັດທັງຫຼາຍເປັນໄປຕາມການກະທຳຂອງຕົນເອງ, ສັດໂລກເປັນໄປຕາມກຳມັນ. ກໍຊິເຫັນເຫຼົ່ານີ້ ເອີ້ນວ່າປັນຍາ ເປັນຫີນລັບປັນຍາ ຮູ້ແຈ້ງເຫັນຈິງຕາມຄວາມເປັນຈິງ. ນັ້ນແຫຼະ ຄຳວ່າປັນຍາກໍດີ ຍ່ອມມີສິ່ງທີ່ເຂົ້າມາທົດສອບທົດລອງວ່າ ຖ້າເຂົາວ່າ ບາດນີ້ ພວກພາວະນາ ຖ້າເກີດວ່າໄປເຫັນນິດໆໜ້ອຍໆ ເຫັນແສງສະຫວ່າງ ເຫັນຜີ ຫຼືເຫັນອີ່ຫຍັງແວບໆ ເຂົາກໍຈະວ່າບ້າ ແມ່ນບໍ່ລະ? ເຂົາກໍຈະວ່າບ້າ ເປັນບ້າ ທຳແຕກເນາະ. ເປັນຊັ້ນເດ້ບາດນີ້ ເປັນບ້າມັ້ງ ທຳແຕກມັ້ງ. ບາດນີ້ຖ້າເກີດວ່າບາງຄົນ ເກີດໄປຮູ້ແຈ້ງເຫັນຈິງຕາມຄວາມຈິງ ຫຼືອາດຈະຮູ້ອະນາຄົດຂອງຄົນອື່ນ ຮຽກວ່າມີອະນາຄະຕະສັງສະຍານກໍວ່າໄດ້. ຮູ້ວ່າຜູ້ນັ້ນຊິຕາຍ ຮູ້ວ່າຜູ້ນີ້ຊິເກີດອຸບັດຕິເຫດ ໄປບອກເຂົາ ໄປເຕືອນເຂົາເນາະ ວ່າໃຫ້ເຮັດຈັ່ງຊັ້ນເດີ ຈັ່ງຊີ້ເດີ ເຂົາກໍຫາວ່າເປັນປອບ ເຂົາກໍຫາວ່າເປັນປອບ ແມ່ນແລ້ວ ມັນເປັນປອບ ມັນກິນສູເດ້ເນາະ ຈັ່ງຊັ້ນ. ບາດນີ້ເຂົາກໍຊິວ່າອີກຫຼາຍຢ່າງ ແຕ່ວ່າພວກປະຕິບັດທຳນີ້ ພວກຫົວແຂງ ພວກຫົວແຂງເດ້. ຖ້າພວກອັນ ສົມມຸດວ່າຄົນ 100 ຄົນນີ້ ມີຄົນປະຕິບັດທຳຢູ່ຜູ້ໜຶ່ງ ເຂົາຊິວ່າຄົນປະຕິບັດທຳນັ້ນຫົວແຂງ ດື້ຣັ້ນ ບໍ່ຟັງໃຜເນາະ. ເພາະຫຍັງ? ເພາະເຂົາຮູ້ຕາມຄວາມເປັນຈິງ ເຂົາຈຶ່ງບໍ່ຟັງ. ແຕ່ເຂົາບໍ່ມອງກັບກັນວ່າ ຄົນທີ່ມາປະຕິບັດທຳໄມ່ທຳຮ້າຍບຽດບຽນໃຫ້ຜູ້ໃດຜູ້ໜຶ່ງເສຍຊີວິດ ແລະ ຊັບສິນເດ້. ເຂົາຊິບໍ່ມອງຈຸດນີ້ ເຂົາຊິມອງຕັ້ງແຕ່ຈຸດທີ່ວ່າບ້າມັ້ງ ທຳແຕກມັ້ງ ເບິດປັນຍາມັ້ງ ຂີ້ຄ້ານມັ້ງເນາະ. ນັ້ນແຫຼະຫິນລັບປັນຍາ. ຖ້າເກີດອາລົມໄມ່ພໍໃຈ ນັ້ນແຫຼະອັດຕາຕົວຕົນ ເຂົ້າໃຈບໍ່ລະບາດນີ້? ນີ້ແຫຼະທີ່ຫຼວງຕາວ່າ ອຸປະສັກທັງຫຼາຍທັງປວງເປັນດຸດດັ່ງວ່າຫິນລັບປັນຍາ ແມ່ນບໍ່? ຖ້າເຮົາຍັງໂມໂຫຢູ່ນັ້ນນະ ຫຼືຖ້າເຮົາຍັງບໍ່ມີເມດຕາຢູ່ນະເນາະ ສະແດງວ່າເຮົາບໍ່ທັນໄດ້ເຖິງທຳເນາະ. ຈັ່ງຊັ້ນຕົວະ ມັນໄປຈັ່ງຊີ້ເດ້ ເຄື່ອງທົດສອບແໝ. ສະແດງວ່າເຮົາບໍ່ທັນໄດ້ສະຫຼະ ແມ່ນບໍ່ລະ? ສູນໃຫ້ເຂົາຢູ່ແນ່ ອາລົມສ່ຳນັ້ນ ແຄ່ຄຳເວົ້າຄົນກໍຍັງເກັບມາສູນຢູ່ ໂມໂຫຢູ່ເນາະ. ນັ້ນແຫຼະ. ແຕ່ວ່າຖ້າຜູ້ໃດມີສະຕິວິນະໂຍ ສະຕິເປັນອັດຕະໂນມັດແລ້ວ ສະມາທິຈິດຕັ້ງໝັ້ນດີແລ້ວ ຮູ້ແຈ້ງເຫັນຕາມຄວາມເປັນຈິງໄດ້ແລ້ວ ຊິບໍ່ຫວັ່ນໄຫວຈາກໂລກະທຳອັນນີ້ເດີ. ບາດນີ້ຊິເປັນປຽບດຸດດັ່ງວ່າ ຄົນທີ່ຈິດຕັ້ງໝັ້ນໄມ່ຫວັ່ນໄຫວຕໍ່ໂລກະທຳ ຈະເປັນດຸດດັ່ງວ່າພູເຂົາຫີນແທ່ງທຶບ. ແມ້ນລົດເຂົ້າມາຊົນພຽງໃດກໍຊ່າງ ລົດເຫຼົ່ານັ້ນກໍຕ້ອງພັງໄປ. ເຂົ້າໃຈບໍ່ລະ? ທີ່ຫຼວງຕາເພິ່ນວ່າ ຫຼວງຕາບົວເດີ ຫຼວງຕານີ້ ກໍຕ້ອງເວົ້າ ອີພໍ່ໃຫຍ່ບົວວ່າໄປ. ຄົນໃສ່ຊື່ຫຼວງຕາຫຼາຍ ກໍເລີຍຕ້ອງວ່າ ອີພໍ່ໃຫຍ່ບົວ ອີພໍ່ໃຫຍ່ບົວບ້ານຕາດ. ຢ່າຂັບລົດຊົນພູເຂົາ. ບາດນີ້ເຮົາກໍຄິດເອົາເອງນັ້ນແຫຼະເນາະ ຂັບລົດຊົນພູເຂົາ ພູເຂົາຫີນແທ່ງທຶບນີ້ນະ ອີຫຍັງຊິພັງເອົາ? ລົດ. ບາງທີເພິ່ນກໍບອກວ່າ ຢ່າຫຼິ້ນກັບໄຟ. ໄຟນີ້ຜູ້ໃດກຳຮ້ອນ ແມ່ນບໍ່? ຮ້ອນທັນທີ. ຢ່າຫຼິ້ນກັບໄຟ ບໍ່ແມ່ນເພິ່ນເປັນຄົນເລວເດ້. ຖ້າທຳບຸນກັບພະຜູ້ຊົງສິນທຳຊົງຊານ ຫຼືອະລິຍະໂສດາຂຶ້ນໄປນີ້ ໄຟເບິດ. ຜູ້ໃດເອົາມືເຂົ້າໄປກຳ ຍ່ອມໄດ້ຮັບຄວາມຮ້ອນໂລດ. ເພິ່ນຈຶ່ງວ່າຢ່າຫຼິ້ນກັບໄຟ ເພິ່ນຢູ່ຊື່ໆ. ຖ້າທຳດີດ້ວຍ ກໍໄດ້ບຸນມາກ ໄດ້ສະຕິໄດ້ປັນຍາມາກ. ຖ້າທຳເລວກໍໄດ້ບາບມາກ ແມ່ນບໍ່ລະ? ຈັ່ງຊັ້ນແຫຼະ ຈື່ໄວ້ໂລດ. ຄຳວ່າທາງໄປສະຫວັນມັນຮົກ ມັນເຮັດຍາກ ເພາະວ່າມັນຕ້ອງຝ່າຟັນອຸປະສັກ ບໍ່ແມ່ນຄົນອື່ນເດ້ ຈື່ໄວ້ເດີ ຕົວເອງ. ຕ້ອງຝ່າຟັນອຸປະສັກ ຄວາມຍຶດໝັ້ນຖືໝັ້ນຂອງຕົວເອງ, ຝ່າຟັນອຸປະສັກຄືອາລົມຂອງຕົນເອງ, ຄວາມເຄີຍຊິນຂອງຕົວເອງ ແມ່ນບໍ່ລະ? ຖ້າຄົນວ່າປຶບນີ້ ຫຼາຍໆຄົນຢາກໄປອະທິບາຍ ເວລາເຂົາວ່າເປັນບ້າລະບໍ? ບໍ່ມີປັນຍາລະບໍ? ຄຳຄຶໂບລານ ໂອ້ຍ ມັນບໍ່ມີດອກ ສະຫວັນນິບພານຫຍັງ ມັນບໍ່ມີດອກ ມັນບໍ່ເປັນໄປໄດ້ດອກ ແມ່ນບໍ່ລະ? ຈັ່ງຊີ້ ໄມ່ຈຳເປັນຕ້ອງໄປອະທິບາຍໃຫ້ໃຄຣໆມາເຂົ້າໃຈ ຂໍໃຫ້ເຮົາເຂົ້າໃຈຕົວເອງເໝືອນກັນນະ. ຖ້າຈະສັດທາ ໃຫ້ສັດທາຕົວເອງ ຢ່າໄປສັດທາຄົນອື່ນ ເຂົ້າໃຈບໍ່ນີ້? ເໝືອນກັບວ່າ ຄຳວ່າສັດທາແປວ່າເຊື່ອເນາະ ຢ່າໄປເຊື່ອຄຳຂອງຄົນອື່ນເຂົາ. ສັດທາໃດກໍຊ່າງ ໄມ່ສູ້ສັດທາອັນເກີດຈາກຕົວເອງ ເຂົ້າໃຈບໍ່ລະ? ຄົນອື່ນຈະເຄົາລົບນັບຖື ຫຼືໄມ່ນັບຖືກໍຊ່າງ ຂໍໃຫ້ຕົວເອງນັບຖືຕົວເອງນັ້ນເອງ ກໍຖືກ. ນະ. ນັ້ນແຫຼະ ຜູ້ໃດກໍຜ່ານມາເບິດແລ້ວແຫຼະ ແນວນີ້. ແຕ່ລະຄົນຊິວ່າຊິມາໄດ້ແບບນີ້ ມັນພໍແຮງເດ້ເນາະ. ປະເພດຄູ່ຕົວຜົວເມຍ ເຂົາວ່າສັດທາໄມ່ສະເໝີ ຄວາມເຊື່ອ ຫຼື ຄວາມເຫັນຕ່າງໆ ໄມ່ສະເໝີກັນ ທະເລາະກັນຕະຫຼອດ. ຖ້າຜົວມາ ເມຍກະແນະກະແໜ ຖ້າເມຍມາ ຜົວກະກະແນະກະແໜ. ອີຫ່ານີ້ມັກພະ ແຕ່ງແຕ່ໂຕງາມໆ ຫາແຕ່ແນວກິນດີໆໄປເນາະ ຈັ່ງຊັ້ນເດ້. ເລີຍບອກວ່າ ຖ້າບໍ່ມັກຊິມາບໍ່ເນາະ. ຖ້າພວກຜູ້ຍິງກໍເລີຍ ຜູ້ຊາຍກໍຄືກັນ ຖ້າບໍ່ມັກກໍບໍ່ມາດອກ ແມ່ນບໍ່ລະ? ຜູ້ຊາຍກໍມັກຄືກັນນັ້ນແຫຼະ ມັນຄົນລະມັກ ເນາະ ພໍ່ໃຫຍ່ມັກແວະ ທັງສອງເລີຍມັກແວະເນາະ ສັກຫົວແດ່ຢູ່ດອກວ່າ ແລ້ວສົງການກ່ອນຈັ່ງເມືອເດີ ຖ້າຊິເມືອຢູ່ນີ້ແຫຼະ. ແລ້ວເອົາອີອ້ວນໄປທາງໃດລະ? ມັນຢູ່ຢູ່ບໍ່ນີ້? ມັນຊື່ວ່າຈັ່ງໃດລະ? ເອີ້ນແຕ່ມັນບັກອ້ວນ ລູກເຂົາເຈົ້ານັ້ນແຫຼະ ຈັກຊິເອີ້ນບັກ ຫຼື ຊິເອີ້ນອີດີ. ນັ້ນແຫຼະ ເອີ້ນບັກນັ້ນແຫຼະ ໃຈມັນເປັນຜູ້ຊາຍ ຮ່າງກາຍມັນເປັນຄືອຶ່ງຄືຫຍັງນີ້ແຫຼະ ຮ່າງກາຍມັນຄືໝູເດ້ງແໝ. ນີ້ແຫຼະ ມານບໍ່ມີ ບາລະມີບໍ່ເກີດ. ບາລະມີແປວ່າກຳລັງໃຈອັນເດັດດ່ຽວ ອັນເດັດຂາດ ອັນໝັ້ນຄົງເດີ ຕໍ່ທຳເດ້. ເຮົາຕ້ອງເດັດດ່ຽວເດັດຂາດໝັ້ນຄົງຕໍ່ທຳ ເພາະຄວາມເຈັບ ຄວາມປວດ ຄວາມປ່ວຍທັງຫຼາຍແຫຼ່ນີ້ ບໍ່ມີຜູ້ໃດມາຮອງຮັບຄວາມເຈັບປວດຂອງເຮົາໄດ້. ເງິນຊື້ບໍ່ໄດ້ເດ້ ເງິນກໍຊື້ບໍ່ໄດ້ເດ້ ຄວາມເຈັບປວດ ແມ່ນບໍ່ລະ? ຊື້ວ່າບໍ່ໃຫ້ປ່ວຍ ຊື້ໄດ້ຢູ່ບໍ່? ກໍບໍ່ໄດ້. ຊື້ຄວາມຕາຍກໍບໍ່ໄດ້. ແລະ ຫຼາຍໆຄົນ ເວລາເຖົ້າແກ່ຊະລາມາແລ້ວ ເວລາຢາກເຂົ້າມາວັດນີ້ ຢາກຟັງທຳເດ້ ຫູກໍບໍ່ດີແລ້ວ ຕາກໍບໍ່ດີແລ້ວລະ ນັ່ງກໍຍາກ ເຈັບນັ້ນເຈັບນີ້ເດ້. ຖ້າເຈົ້າເປັນຄົນລວຍ ເງິນຂອງເຈົ້າໄມ່ອາດສາມາດຊື້ເວລາຄືນໄດ້ນະ ແມ້ແຕ່ພຽງສ້ຽວວິນາທີດຽວ ຈະລວຍພຽງໃດກໍຊ່າງ ນັ້ນແຫຼະ ເຈົ້າຊິເສຍດາຍເມື່ອພາຍຫຼັງ. ຈຶ່ງບອກວ່າ ຖ້າເຮົາຊິປະຕິບັດ ເຮົາຊິເຂົ້າວັດເຂົ້າວາ ກໍເອົາມາເຮັດແຕ່ນ້ອຍຊະ. ຄວາມຊົງຈຳ ຖ້າມັນຈຳໄດ້ແລ້ວແຕ່ນ້ອຍ ຄືເນນນ້ອຍມັນທ່ອງອັນບົດນັ້ນບົດນີ້ ມັນທ່ອງໄດ້ແລ້ວ. ສົມມຸດວ່າມັນສຶກໄປ ບາດ 60 70 ມັນມາບວດໃໝ່ ມັນກໍທ່ອງອັນເກົ່ານັ້ນແຫຼະ ມັນກໍໄດ້ງ່າຍ ຈັ່ງຊັ້ນແລ້ວ. ບາດນີ້ເຖົ້າແລ້ວ ເຈັບຂາ ອັນນັ້ນອັນນີ້ ດຽວກໍຕວດໄປຟອກໄຕ ເນາະ ໄປຟອກໄຕແດ່ ໄປເບົາຫວານແດ່ ໄປ ໂອ້ຍ ສາລະພັດ ຈັ່ງຊັ້ນຈັ່ງຊີ້ ມີເບິດນັ້ນແຫຼ້ວ. ເງິນຫຼາຍໆ ນັ້ນຄືບໍ່ຊື້ເວລາຄືນເນາະ. ຢ່າຄິດວ່າເງິນຊື້ອີ່ຫຍັງໄດ້ທັງເບິດ ບໍ່ໄດ້. ຈັ່ງຊັ້ນເຂົາກໍຊື້ຄົນໃຫ້ຕາຍແທນນັ້ນຕົວະເນາະ. ຊື້ຕາສິນນັ້ນ ເບິ່ງດູຊິເອົາຢູ່ບໍ່? ຫ້ວຍ ເອົາແລ້ວເນາະ ຕາສິນເຮົາ. ດຽວຮອດມື້ນັ້ນຂ້ອຍຊິຕາຍ ແຕ່ມັນບໍ່ຕາຍກໍຊ່າງຕົວະ ມັນແລ້ວແລ້ວແໝເນາະ. ເອົາແມ່ງໂລດ ຈັ່ງຊັ້ນແຫຼະ ເປັນທຳມະດາ. ມານບໍ່ມີ ບາລະມີບໍ່ເກີດ. ທາງໄປສະຫວັນມັນຮົກ ທາງໄປນະລົກມັນແປນ. ມີຄວາມໝາຍດຽວນັ້ນແຫຼະເດີ. ສະນັ້ນເຮົາຕ້ອງໝັ້ນຄົງ. ຍິ່ງປະເພດວ່າ ຂໍອັນເປັນເຫດເປັນປັດໄຈ ຂ້າພະເຈົ້າໄດ້ເຖິງຊຶ່ງພະນິບພານໃນປັດຈຸບັນຊາດນີ້ເຖີດ. ນີ້ເຖິງຂັ້ນເສຍຊີວິດ ເຖິງຂັ້ນຕ້ອງສະຫຼະຊີວິດເດ້. ເຂົ້າໃຈບໍ່ລະ? ນິບພານຢູ່ຟາກຕາຍເດ້ ມັນຕ້ອງຂ້າມຄວາມຕາຍໄປເລີຍເດ້. ມັນບໍ່ໄດ້ມີຄວາມໝາຍເດ້ ຄວາມຕາຍ. ເຂົ້າໃຈບໍ່ລະ? ກໍຈັ່ງຊັ້ນແຫຼະ ບໍ່ເຄີຍຮູ້ຍິນດອກ. ສັກກາຍະທິດຖິກໍຕັດຕາຍນັ້ນແຫຼະ ມັນຊິໄປຕັດຫຍັງດຽວນີ້? ແຄ່ບໍ່ຢ້ານຄວາມຕາຍຕົວດຽວນັ້ນແຫຼະ ຕັດແລ້ວ. ບໍ່ຈຳເປັນຕ້ອງໄປອະທິບາຍມາກກໍໄດ້ດອກ. ສັກກາຍະທິດຖິ ວິຈິກິດສາ ສີລະພັດຕຸປາມາດ ຫຍັງວ່າໄປ. ອັນນັ້ນມັນເປັນລຳດັບໂຕອັກສອນ. ຢ່າງວ່າ ຄວາມລະອຽດລະອໍ ຄຳວ່າທຳມະນີ້ ມັນກໍເໝາະສົມແຕ່ລະບຸກຄົນເດ້. ທຳມະບາງຢ່າງ ທຳມະຫຍາບໆ ເໝາະສົມກັບຄົນປະເພດໜຶ່ງ, ທຳມະລະອຽດກໍເໝາະສົມກັບຄົນອີກປະເພດໜຶ່ງ, ລະອຽດຍິ່ງຂຶ້ນໄປກໍເໝາະສົມ ຮຽກວ່າກັບໝູ່ເທບເທວະດາກໍຢ່າງໜຶ່ງເດ້. ທຳມະທີ່ລະອຽດຂຶ້ນໄປອີກ ກໍສຳລັບໝູ່ພົມກໍອີກຢ່າງໜຶ່ງເດ້. ຈຶ່ງຮຽກວ່າທຳມະຈັດສັນ ຈັກວ່າລະ ທຳມະຈັດສັນ ຈັດສັນໃຫ້ເຂົ້າກັບຈະລິດນິໄສ ຕະຫຼອດທັງອຸປະນິໄສ ແລະ ສະຕິປັນຍາທີ່ຮັບໄດ້. ນີ້ແຫຼະຄຳວ່າທຳມະຈັດສັນ ຫຼືຊິວ່າການຈຳແນກແຈກທຳຕາມຄວາມຫຍາບ ຄວາມລະອຽດໃຫ້ແກ່ໝູ່ສັດ. ສອນເທວະດາກໍບໍ່ໄດ້ສອນແບບນີ້ເດ້ ຄົນລະຢ່າງກັນເດ້. ແລະ ຄຳຖາມເທວະດາກໍບໍ່ແມ່ນແບບນີ້ເດ້. ບໍ່ແມ່ນຄືອັນຍາຍແຕ້ວອ້ວນຖາມເດ້. ຕັດສັກກາຍະທິດຖິຕັດຈັ່ງໃດ? ກໍອ້ວນຄັກ ມັນກໍຕັດຍາກຢູ່ແລ້ວ. ນັ້ນແໝ ອ້ວນໆ ແໝ ເຖິງ 180 ໂລຫຼືຍັງຕອນນີ້? ຈັ່ງຊັ້ນແຫຼ້ວ ຕັດຍາກເພາະວ່າມັນອ້ວນ ຈຶ່ງຮຽກວ່າແຕ້ວອ້ວນ. ມື້ອື່ນກໍແຕ້ວປະສາດມາບັດນີ້. ອີຫ່າປະສາດຄໍໂຕນີ້ທຳມະດາບັດກໍເລີຍ ເນາະ ວ່າມີຫຍັງບໍ່ຖືກໃຈນີ້ ຟຶດເຂົ້າ ໂອ້ຍ ມັນເບິດເມັນແລ້ວບໍ່ ຫຼືແນວໃດ? ຈັ່ງຊັ້ນແຫຼ້ວ ຫຼາຍຢ່າງ ແຕ່ຍາຍຝ້າຍກໍສະເຫຼີ ເປັນຄົນບໍ່ພໍ ຮູ້ຈັກບໍ່? ຕາສິນ ເຈົ້າຮູ້ຈັກຍາຍຝ້າຍບໍ່ດຽວນີ້? ນັ້ນແຫຼະ ບໍ່ພໍ ລາວເປັນຄົນສະເຫຼີ ແຕ່ມັນໄດ້ຫົວຂຶ້ນ ບ້າເອີຍ ຫົວ ແຂ້ວກໍບັກໃຫຍ່ ນ້ຳລາຍກໍເຫຍື້ອຢູ່ອອກທາງຂ້າງ ຫົວກໍກັກເຂົ້າໄປ ທຳມະດາບໍ່? ແລ້ວຈະໄປທໍ້ຖອຍ ອຸປະສັກນັ້ນແຫຼະເປັນເຄື່ອງວັດປັນຍາ ຮູ້ຈັກບໍ່ລະ? ອຸປະສັກນັ້ນແຫຼະເປັນເຄື່ອງວັດຄວາມອົດທົນ ເຄື່ອງວັດຄວາມພຽນ ເປັນສິ່ງທີ່ທຳໃຫ້ເຫັນຄວາມຈິງຂອງເຮົາເອງ ຮຽກວ່າປັນຍາ ເຄື່ອງວັດປັນຍາ. ຄວາມຈິງວ່າເຮົາຍັງຍຶດອະໄລຢູ່ກັບຄວາມໄມ່ຈີລັງຢັ້ງຢືນ ຈັກບໍ່? ເຮົາຍັງໄປຍຶດອີ່ຫຍັງຢູ່ ຊິເຮັດໃຫ້ເຮົາທຸກ? ເຮົາຊິໄປຍຶດອີ່ຫຍັງກັບມັນ ນີ້ແໝ ນີ້ຄືວັດອາລົມເຈົ້າຂອງເອງເດ້ ເຂົ້າໃຈບໍ່ລະ? ປັນຍາ ມັນບໍ່ໄດ້ແປວ່າຮູ້ແຈ້ງເຫັນຈິງ ມັນບໍ່ໄດ້ແປແຄ່ວ່າຮອບຮູ້ໃນກອງສັງຂານເດ້. ອັນນີ້ກໍບໍ່ຜິດ ເຂົ້າໃຈບໍ່ລະ? ບາລີເພິ່ນແປໄວ້ ຄວາມຮອບຮູ້ໃນກອງສັງຂານ. ເຮົາກໍແປຊ້ຳໃຫ້ ຄວາມຮອບຮູ້ໃນກອງສັງຂານຕາມຄວາມເປັນຈິງ. ສັງຂານຄືເຄື່ອງປະກອບກັນຂຶ້ນເນາະ. ບໍ່ວ່າຊິເປັນວັດຖຸພາຍນອກ ກາຍະສັງຂານ ປະກອບໄປດ້ວຍດິນ ນ້ຳ ໄຟ ລົມ ແຍກຍ່ອຍອອກ ເກສາ ໂລມາ ນະຂາ ຕັນຕາ ຕະໂຈ ມັງສັງ ນະຫາດູ ເອັນ ອັດຖິ ກະດູກ ອະທິ ມັນຈັ່ງເຍື່ອໃນກະດູກ ນີ້ເອີ້ນວ່າປະກອບກັນຂຶ້ນ. ເຫດແລະປັດໄຈທັງຫຼາຍປະກອບກັນຂຶ້ນ ເປັນທາດທັງສີ່. ສັງຂານນີ້ກໍແຕກດັບສະຫຼາຍເໝືອນກັນ ມັນມີອາຍຸຂອງມັນເນາະ. ບັດນີ້ຈິດຕະສັງຂານຄືຄວາມຄິດ ຈັກບໍ່ລະ? ມັນມີສອງຢ່າງຢູ່ເດີ. ບັດນີ້ເພິ່ນຈັ່ງມາແຍກຮູບກັບນາມ ຈັກວ່າລະບາດນີ້ ຮູບອັນນີ້ເດ້ ຮູບຮ່າງກາຍຄົນ ສັດ ສິ່ງຂອງ ຕົ້ນໄມ້. ນາມເດ້ ກາຍກັບໃຈ ຄວາມຮູ້ສຶກ ຈັກບໍ່ລະ? ຄວາມຮູ້ສຶກນີ້ ເຮົາລວມຄຳວ່າໃຈໃຫ້ເລີຍເດ້ນີ້ ແປວ່າຄວາມຮູ້ສຶກເດ້. ມັນຊິແປວ່າຫຍັງກະ ໂດຍຄວາມໝາຍຂອງເຮົາໃຫ້ວ່າເປັນຄວາມຮູ້ສຶກພໍໃຈ ດີໃຈ ຫົວອ້າງໝູ່ເນາະ ຖ້າມັນໄດ້ອັນໃດອັນໜຶ່ງມາ. ຖ້າໄມ່ພໍໃຈ ສູນຂຶ້ນຕາດູນຕາແດງ ສະແດງອອກທາງກາຍແມ່ນບໍ່? ສະແດງອອກທາງກາຍ ສະແດງອອກທາງຮູບ ນີ້ນາມ ຮູບກັບນາມ ນັ້ນແຫຼະ. ອັນອື່ນໆກະເປັນເຄື່ອງປະກອບ ບໍ່ຊິວ່າເປັນຕາ ຫູ ຈະມູກ ລີ້ນ ກາຍ ໃຈ ມັນກໍໄຫຼລົງເຂົ້າມາສູ່ຄຳວ່າໃຈຄືເກົ່າຕົວະ ໄຫຼລົງເຂົ້າມາສູ່ຄວາມຮູ້ສຶກນີ້ແຫຼະ. ມັນປະກອບມາຈາກຮູບ ຄືຮ່າງກາຍເນາະ ອາຍະຕະນະກໍດີ ໄລ່ໄປຫຍັງ ອາຍະຕະນະນອກ ອາຍະຕະນະໃນເນາະ ນອກຫົກ ຮູບ ລົດ ກິ່ນ ສຽງ ສຳຜັດ ທາງກາຍແມ່ນບໍ່? ໃນເດ ເວທະນາ ສັນຍາ ສັງຂານ ວິນຍານ ແມ່ນບໍ່? ຈັ່ງຊັ້ນແຫຼ້ວ ວິນຍານຫຍັງ? ວິນຍານຕາ ວິນຍານຫູ ວິນຍານຈະມູກ ວິນຍານລີ້ນ ວິນຍານກາຍ ວິນຍານ ໃຈ ຄວາມຮູ້ສຶກ ນັ້ນຫົກ. ນອກນີ້ ບັດນີ້ຖ້າໄລ່ອອກໄປອີກກໍເປັນ ແບ່ງເປັນອະດີດ ກໍເຄີຍເປັນເຊັ່ນນີ້ມາແລ້ວ ແມ່ນບໍ່ຊັ້ນ? 36. ຖ້າຈະໄປເກີດອີກ ແບ່ງເປັນ 36 ຖ້າປັດຈຸບັນກໍ 36 36 ສາມເປັນເທົ່າໃດ? ລອງສູດຄູນບັກ 36 ດູ 108 ມຶງກໍຈື່ເອົາໃນບັກຫ່າມຶງ ຮຽກວ່າຕັນຫາ 108 36 ສາມເປັນ 108 ແລ້ວ ຈັ່ງຊັ້ນແລ້ວ ຊິໄປວ່າຫຍັງ? ເອົາງ່າຍໆໂລດ ເຮົາດັບແມ່ງໃນລົມຫາຍໃຈນີ້ ແມ່ນບໍ່? ຍອດແຫ່ງຄວາມຮູ້ ຍອດແຫ່ງຄວາມຮູ້ໂດຍກາຍະສັງຂານ ໂດຍວະຈີສັງຂານ ໂດຍຈິດຕະສັງຂານ ຄືຮູ້ອະນິດຈັງອະນັດຕາ ຮູ້ໝ່ອງສຸດມັນເລີຍເດນີ້ ຍອດທຳຢູ່ນີ້ເດ້ ບັດນີ້ ຖ້າບໍ່ເຂົ້າໄປຍຶດຫຍັງຈັກຢ່າງ ລະຫວ່າງອະນິດຈັງ ທຸກຂັງ ອະນັດຕາ ມັນເກີດໄດ້ບໍ່? ບໍ່ ມັນກໍເປັນຂອງມັນຈັ່ງຊັ້ນ ເຮົາບໍ່ເຂົ້າໄປນຶກໄປປຸງໄປແຕ່ງກັບມັນແໝ ເຮົາຮູ້ເບິດແລ້ວແຫຼະ ຕອນທຸກຄົນຮູ້ສະເໝີກັນວ່າເກີດດັບເນາະ ການພົບກໍຄືການເລີ່ມຈາກ ການເກີດກໍຄືການເລີ່ມຕາຍ ແມ່ນບໍ່? ມາສະຫຼຸບລົງໄປ ພວກເຈົ້າຊິຈາກກັນເປັນກໍຊ່າງ ສຸດທ້າຍພວກເຈົ້າກໍຕາຍຄືເກົ່າຫັ້ນແຫຼະເນາະ. ນີ້ມັນມາລົງຕົງນີ້ແໝ ບໍ່ຄວນເຂົ້າໄປຍຶດໝັ້ນຖືໝັ້ນໃນສິ່ງທັງຫຼາຍທັງປວງນະ. ບໍ່ຍຶດນີ້ບໍ່ແມ່ນຄິດ ແຕ່ວ່າກໍຕ້ອງອາໄສການຄິດ ຮູ້ຈັກບໍ່ລະ? ຄິດເພື່ອຫຍັງ? ຄິດເພື່ອໃຫ້ມັນຫາຍສົງໄສ ຄິດເພື່ອໃຫ້ມັນຫາຍສົງໄສ ຄິດເຂົ້າໄປ ເຮັດຈັ່ງໃດຄົນຊິບໍ່ຕາຍ? ຄິດໄປຄິດມາຈັ່ງໃດມັນກໍຕາຍຄືເກົ່າ ຫາຍສົງໄສເລື່ອງຄວາມຕາຍ ຫາຍສົງໄສເລື່ອງສິ່ງທັງຫຼາຍທັງປວງທີ່ວ່າ ທີ່ເກີດແລ້ວບໍ່ດັບ ບໍ່ມີຈັກຢ່າງ ຫາຍສົງໄສ ມັນຫາຍສົງໄສແລ້ວ ບັດນີ້ເຫຼືອຕັ້ງແຕ່ອາລົມປັດຈຸບັນເດ້ ເຂົ້າໃຈດີໆເດີ. ເຮັດຈັ່ງໃດເຮົາຊິຮູ້ຈັກຄຳວ່າປັດຈຸບັນ? ປັດຈຸບັນຄືລົມເຂົ້າລົມອອກ ປັດຈຸບັນຄືການຊົງຢູ່ໃນຈຸດອຸນາໂລມ ຫຼືວ່າປີຕິປຣາໂມດ ທຳຄວາມຮູ້ສຶກຕົວນັ້ນເອງ. ເຂົ້າໃຈບໍ່ລະບາດນີ້? ແຄ່ນີ້ ບໍ່ຕ້ອງເຮັດຍາກ ເພາະວ່າເຮົາເຫັນອີ່ຫຍັງແລ້ວ ເຮົາເຂົ້າໃຈດີແລ້ວວ່າມັນກໍສິ່ງໃດສິ່ງໜຶ່ງເກີດເປັນທຳມະດາ ສິ່ງນັ້ນກໍດັບ ແຕກດັບ ເສື່ອມສະຫຼາຍເປັນທຳມະດາ. ສິ່ງທັງຫຼາຍທັງປວງເກີດເປັນທຳມະດາ ສິ່ງທັງຫຼາຍທັງປວງເຫຼົ່ານັ້ນກໍແຕກດັບຕາຍເປັນທຳມະດາເໝືອນກັນ. ແລ້ວກໍມັນສະຫຼຸບຕົງນີ້ແລ້ວ ໂອ້ຍ ມັນກໍແຄ່ນັ້ນລະເດ້ບາດນີ້ ເຫັນບໍ່ລະ? ກໍແຄ່ນັ້ນແຫຼະ ເຫັນປັບ ມັນກໍບໍ່ຄິດ ແຕ່ວ່າຝຶກສາກ່ອນ. ຖ້າມັນຝຶກຕົງນັ້ນແລ້ວ ມັນບໍ່ຈັບຫຍັງໃສ່ເລີຍເດ້ ບໍ່ໄດ້ຝຶກອີກ ບໍ່ປະຕິບັດອີກ ບໍ່ຫາອີກ ເຂົ້າໃຈບໍ່ນີ້? ບໍ່ມີຄວາມຫວັງອີກ ເຂົ້າໃຈບໍ່ນີ້? ເພາະວ່າມັນເບິດແລ້ວ ມັນເຂົ້າໃຈແລ້ວ ຢູ່ຈົນມັນໝັ້ນໃຈ ບໍ່ສົງໄສໃນເລື່ອງນີ້ແລ້ວ ບໍ່ສົງໄສໃນຄວາມວ່າງ ບໍ່ສົງໄສໃນສິ່ງທັງຫຼາຍທັງປວງແລ້ວນີ້ນະ ບໍ່ສົງໄສຈັກຢ່າງແລ້ວ ມັນບໍ່ໄດ້ປະຕິບັດດອກ ຈັກວ່າລະບາດນີ້. ແຕ່ເຮົາຕ້ອງອາໄສປະຕິບັດສາກ່ອນເດ້. ມັນບໍ່ໄດ້ເຮັດຫຍັງອີກດອກ ສົງຫຼົງເສັງເຫຼງໄປຕາມພາສານັ້ນ. ມັນບໍ່ມີເຈດຕະນາ ມັນເບິດກຳ. ເຈດຕະນາເດ້ເປັນຕົວກຳແມ່ນບໍ່? ຖ້າມີເຈດຕະນາກໍຍ່ອມມີອາລົມ ອາລົມມີສອງນັ້ນແຫຼະ ພໍໃຈກັບໄມ່ພໍໃຈ. ສ່ວນອຸເບກຂານັ້ນຍາກ ນັ້ນແຫຼະ ຈຶ່ງມີການຝຶກວ່າໃຫ້ຢູ່ໃນຄວາມຮູ້ສຶກອັນເປັນອຸເບກຂາ ກໍເລີຍເຮັດໃຫ້ເກີດສະມາທິນີ້ເອງ. ຈິດຕັ້ງໝັ້ນໃນຄວາມສະຫງົບອັນເປັນອຸເບກຂາ ແຕ່ວ່າຕ້ອງຫາຖານທີ່ຕັ້ງແຫ່ງຈິດ ເພື່ອຫຍັງ? ກໍເພື່ອທີ່ຈະເຫັນຄວາມຄິດ ຄວາມຄິດ ຈິດທຳມະດາແລ້ວມັນວ່າງເນາະ ແຕ່ວ່າມັນໄປຊ່ອນເລັ້ນຢູ່ໃນສັບພະສິ່ງ ມັນຄິດໄປເດ້ຊັ້ນ ມັນຄິດໄປ ມັນຖືກສັບພະສິ່ງຫໍ່ຫຸ້ມໄວ້ຢູ່ໃນຫັ້ນແຫຼະ ແຕ່ວ່າເຮົາຊິຄິດໄປບໍ່? ຫຸ້ມຫໍ່ເອົາໄວ້ ເພາະທຸກສິ່ງທຸກຢ່າງມັນມີຂອງມັນຢູ່ແລ້ວ ແຕ່ວ່າມັນເກີດຈາກການນຶກປຸງແຕ່ງຂອງເຮົາ. ເຮົາໄປເຫັນລົດຄັນໜຶ່ງ ໂອ້ຍ ງາມແທ້ ນັ້ນ ເກີດຫຼືຍັງ? ເກີດແລ້ວເດ້ນັ້ນນະ ພົບເກີດແລ້ວ ເພາະອາລົມຄວາມຮູ້ສຶກພໍໃຈແລ້ວ ນັ້ນ ຄວາມຄິດເລັວເດ້. ເຫັນປັບມັກປັບ ມີບໍ່? ເຫັນປັບຊັງປັບ ມີບໍ່? ມີເໝືອນກັນ. ທີ່ຈິງມັນຜ່ານຂະບວນການຄິດແລ້ວເດ້ນັ້ນນະ ຈົນວ່າມັນເປັນສັນຍາພຸ້ນລະ ແບບອັດຕະໂນມັດແໝ. ເຫັນປັບປັບປັບໂລດ ແນ່ ຂະໜາດເພິ່ງແຕ່ເຄີຍເຫັນເນາະ ມັນແປກບໍ່ລະ? ໂດຍສະເພາະຜູ້ຍິງ ຜູ້ສາວເດ້ ຜູ້ເຖົ້າບໍ່ເອົາ ບໍ່ມັກ ຈັ່ງຊັ້ນແຫຼະ ຈັ່ງຊັ້ນຕົວະ. ຫຼືເຈົ້າມັກຜູ້ເຖົ້າບໍ? ແທັກຊີ ເຈົ້າມັກຜູ້ເຖົ້າຕິ? ເມຍມຶງກໍເຖົ້າແລ້ວກໍເຊົາມັກຕົວະ. ຕາຍກູຄໍຂາດເນາະ ຕາຈຸ້ຍ. ເມຍເຈົ້າເປັນຕາຢ້ານເດ້ ເອີຍ ແຕ່ລະ ເຈົ້າຕ້ອງຢ້ານເດ້ ບໍ່ໄດ້ ເຈົ້າຕ້ອງທຳຄວາມເຄົາລົບ ເຂົ້າໃຈບໍ່ລະ? ເງິນຫາມາໄດ້ກໍຕ້ອງໃຫ້ເຂົາເດີ. ເຈົ້າຊິເໜັບໃສ່ກະເປົານ້ອຍໆ ໝ່ອງໃດໝ່ອງໜຶ່ງບໍ່ໄດ້ເດ້. ສະນັ້ນລາວມາບອກ ລາວເໜັບອີ່ຫຼີເດ້. ດຽວບອກຄວາມລັບໃຫ້ ອັນນັ້ນອັນນີ້ ລາວຊິພັບນ້ອຍໆ ລາວຊິເໜັບໄວ້ຫຼັງອີກອັນໜຶ່ງເດີ. ຈັ່ງຊັ້ນແຫຼະ. ນັ້ນແຫຼະ ເງິນຫາໄດ້ກໍໃຫ້ເຂົາຕົວະ ເຂົາເປັນໃຫຍ່ໃນຄົວເຮືອນ ແມ່ນບໍ່ຊັ້ນ? ຈັ່ງຊັ້ນລະເນາະ ເຈົ້າຕ້ອງທຳຄວາມເຄົາລົບເຂົາ. ເຈົ້າຂີ້ຄ້ານໄປຫາຊື້ແນວກິນ ເຂົາບໍ່ຄ້ານເນາະ ເຂົາຮູ້ຈັກຜົງຊູລົດເຮ່ຍ ຜົງຊູລົດຂາດ ນ້ຳປູນ້ຳປາກໍຕ້ອງໃຫ້ເຂົາຕົວະ. ຈັ່ງຊັ້ນແຫຼ້ວ ເກີດນຳກັນອີກໂລດ ເກີດນຳກັນອີກເດີ. ທີ່ວ່າສັນຍາມັນລະອຽດຍິ່ງກວ່າສັງຂານ ມັນເລັວ ມັນເລັວເດ້. ທີ່ເຂົາວ່າສັນຍານີ້ເປັນຫຍັງຄືເລັວ? ເຫັນປັບມັກປັບນັ້ນແຫຼະ ເຫັນປັບຊັງປັບໂລດ. ສ່ວນມາກຄຳວ່າເສີຍໆນີ້ບໍ່ຄ່ອຍມີເດ້ເນາະ ເພາະຄວາມເຄີຍຊິນ ເພາະຄົນເຮົາມັນປາດຖະໜາຄວາມສຸກ ສະແຫວງຫາຄວາມສຸກມາແຕ່ຊາດການໄຫນໆ ຈົນເທົ່າປັດຈຸບັນນີ້ແຫຼະ. ຄວາມທຸກແມ່ນບໍ່ປາດຖະໜາ ມັນກໍຕິດຕາມຄືເກົ່າ ໂອ້ ມັນຕິດກັນຢູ່. ຖ້າວ່າສຸກກໍຄືຄວາມພໍໃຈນັ້ນແຫຼະ ຖ້າວ່າທຸກຄືຄວາມໄມ່ພໍໃຈນັ້ນແຫຼະ. ທີ່ຈະວ່າຫາຄຳວ່າອຸເບກຂານີ້ມັນຫາຍາກ. ການຫາອຸເບກຂາຈຶ່ງມີການຝຶກ ຝຶກປະຕິບັດຈິດ ຄືບໍ່ໃຫ້ມັນຄິດນັ້ນແຫຼະ. ເພິ່ນຈຶ່ງອາໄສລົມຫາຍໃຈນີ້ແຫຼະ ອາໄສລົມຫາຍໃຈເປັນທາງນຳເຂົ້າສູ່ຄວາມວ່າງ ຫຼື ຄວາມນິ່ງກໍວ່າໄປ ນັ້ນແຫຼະ. ບໍ່ແມ່ນຂອງງ່າຍເດີທີ່ພວກເຈົ້າຊິມາພົບພໍ້ຄົນທີ່ບອກວິທີທຳໄດ້ເລີຍ ບອກວິທີທຳ ເຮັດແບບນີ້ ຄວາມຮູ້ສຶກແບບນີ້ ລຽກວ່າຊານທີໜຶ່ງ ອັນນີ້ຊານທີສອງ ສາມ ສີ່ ບໍ່ແມ່ນຂອງຫາງ່າຍໆເດີ. ບອກຄວາມຮູ້ສຶກ ບອກຊື່ ບອກຄວາມຮູ້ສຶກໄດ້. ກໍຊິປຽບທຽບນະ ຄົນທີ່ຝຶກໃຫ້ພວກເຈົ້າປູກຜັກກິນເອງເປັນໄດ້ ກັບຄົນທີ່ຖ້າໄປຫາເບິ່ງອາຫານຢູ່ໃນຕູ້ເນາະ ຄົນທີ່ຫາປາກິນເອງໄດ້ ກັບຄົນທີ່ລໍກິນປາຈາກຜູ້ອື່ນ ມັນຄົນລະອັນກັນເດີ. ໄປທາງໃດກໍບໍ່ຕາຍ ພວກຫາກິນເອງເປັນ ແມ່ນບໍ່ລະ? ພວກອື່ນກໍລໍແຕ່ໃຫ້ຜູ້ອື່ນເຮັດໃຫ້ ລັກສະນະນັ້ນ. ບອກວ່າບໍ່ແມ່ນຂອງງ່າຍດອກ ທີ່ຊິມີຜູ້ຊິມາວ່າແບບນີ້. ໃຜບໍ່ຍອມ ກູກໍຍອມແມ່ງເອົາເອງກໍໄດ້ຕົວະ ຈັ່ງຊັ້ນຕົວະ. ມີແຕ່ຄົນດ່າຫຼາຍເນາະ ດ່າເທົ່າໃດຫັ້ງມາຫຼາຍເນາະ. ອີ່ຫຼີແຫຼ້ວ ແຕ່ກີ້ວ່າບໍ່ຮັບແມ່ຊີວ່າຊັ້ນ ອາກລາກຢູ່ດຽວນີ້ເປັນຊາວແລ້ວ ໄລ່ກໍບໍ່ໜີເດ້ບາດນີ້ ບໍ່ຮັບວ່າຊັ້ນ ແມ່ງ ບາດນີ້ຊິເປັນຊາວແລ້ວກູ. ເອົາ ວ່າແຕ່ຢ່າຜິດກັນ ເຮັດຈັ່ງໃດໄດ້ຊັ້ນເນາະ ມັນທຳມະດານັ້ນແຫຼະ. ໝ່ອງໃດມັນເຢັນເຂົາກໍມາເບິດນັ້ນແຫຼະ ໝ່ອງໃດມັນເຢັນ ຊຸ່ມເຢັນ ສະຫງົບເຢັນໃນໃຈເຈົ້າຂອງເອງແຫຼະ. ຢ່າງວ່າຄັບທີ່ຢູ່ໄດ້ເນາະ ຄັບໃຈຢູ່ຍາກເດ້. ໝ່ອງໃດມັນບໍ່ຄັບໃຈ ໝ່ອງໃດມັນຊິສະຫງົບເຢັນດີ ຊຸ່ມເຢັນດີ ໄດ້ຄວາມອົບອຸ່ນດີ ເຂົາກໍໄປຫາໝ່ອງຈັ່ງຊັ້ນຕົວະເນາະ. ນັ້ນແຫຼະ ເຮັດຈັ່ງໃດໄດ້? ຄຳວ່າສັນຍາມັນລະອຽດກວ່ານີ້ ເພາະວ່າມັນເລັວເຫຼືອເກີນ. ທີ່ຈິງມັນຜ່ານຂະບວນການຄິດ ການຄິດນີ້ເລັວ ປຶບໂລດ ເຫັນປັບມັກປັບ. ເອົາ ຫຼືວ່າລົດຄັນນີ້ ສີນີ້ ເຫັນປັບມັກປັບ ເຫັນປັບບໍ່ມັກກໍມີເດ້ລະເນາະ. ມັນຍັງມີເຫດຜົນດອກ ຖ້າວ່າບໍ່ມັກ. ລົດຍີ່ຫໍ້ດຽວກັນ ປະເພດດຽວກັນ ເບິດທຸກສິ່ງທຸກຢ່າງ ແຕ່ວ່າອັນໜຶ່ງສີດຳ ອັນໜຶ່ງສີຂາວເນາະ. ຖ້າເຫັນສີຂາວ ເຮົາມັກສີຂາວ ໂອ້ຍ ກູຢາກໄດ້ແບບນີ້ ມັກແບບນີ້. ຜູ້ໜຶ່ງຄັນຢາກໄດ້ສີດຳ ບາດນີ້ ໂອ້ຍ ສີດຳມັນເປັນອະມະຕະ ວ່າເດ້ເນາະ. ຟັງທາງຜູ້ມັກສີຂາວ ໂອ້ຍ ມັນບໍລິສຸດ ວ່າເດ້. ຈັກແມ່ນຫຍັງ. ນັ້ນແຫຼະ ກ່ອນຊິຕັ້ງໃຫ້ມັນເປັນອຸເບກຂາໄດ້ ມັນພໍແຮງຢູ່ເດ້. ເຫັນໂດຍບໍ່ຕ້ອງຄິດນີ້ແໝ. ອັນໃດຈຶ່ງມີວິທີອັນນີ້ເດີ ຈຶ່ງບອກວ່າແຕ່ລະຄົນນັ້ນ ເຂົາເຈົ້າຊິເວົ້າຄືຈັ່ງອານາປານະສະຕິແບບນັ້ນແບບນີ້ກໍເວົ້າໄປ ແລ້ວກໍໄປສະຫຼຸບຍອດເອົາເນາະ. ແຕ່ວ່າເຮົານີ້ເລີ່ມຕົ້ນໃຫ້ ທັງໆທີ່ກີ້ ລົມເຢັນຢູ່ນີ້ ລົມເຢັນຢູ່ໃນມ້ວນຈະມູກຫູດັງນີ້ ລົມນີ້ສຸດຢູ່ກະດູກອ່ອນທາງໃນນີ້ ພຸ້ນເດ້ ເອົາຂະໜາດນັ້ນເດ້. ເອົາສູດລົມເຂົ້າໄປເບິ່ງສາກ່ອນ ພຸ້ນແຫຼ້ວ ສູດເຂົ້າໄປ ເອົາມັນສຸດນີ້ເດີນະ ຢ່າຕາມລົມໄປທາງໃຕ້ທາງທ້ອງ ຢ່າຕາມມັນເປັນພາລະ. ສູດລົມເຂົ້າໄປ ນີ້ ຈັບເອົາລົມໝ່ອງສຸດກະດູກອ່ອນໃນດັງເຮົານີ້ເດີ ພຸ້ນນະ. ຕອນອອກກໍຊ່າງມັນ ຈັ່ງຊີ້ ເຮົາກໍວ່າ ຫາຍໃຈເຂົ້າພຸດ ເອົາເຢັນແຄ່ນີ້ ຫາຍໃຈອອກໂທ ເຂົ້າພຸດ ອອກໂທ ແຄ່ນີ້. ບາດນີ້ມັນຊິມີຄວາມຮູ້ສຶກໜຶ່ງເກີດຂຶ້ນລະຫວ່າງກາງຄິ້ວເຈົ້າເດີ ນິ້ມໆ ນວງໆ ເນິບໆ ກໍວ່າໄປ. ນີ້ແຫຼະຈັ່ງວ່າສອນວິທີທຳໃຫ້ທຸກຄົນໄປເຮັດເອົາເອງ. ຖ້າເຮົາເບື້ອງຕົ້ນເປັນແລ້ວ ທ່າມກາງ ຫຼື ເຖິງທີ່ສຸດ ເປັນໜ້າທີ່ຂອງເຮົາ ຊິເປັນຜູ້ມີສະຕິຮູ້ໄປກັບມັນຊື່ເດ້ບາດນີ້ ແມ່ນບໍ່ລະ? ຈັ່ງວ່າມັນຍາກຢູ່ ບອກຈີ້ເອົາ ຈີ້ເອົາຂະໜາດນີ້. ຫາລາງຄົນກະມາດ້ວຍຄວາມສົງໄສ ເພາະວ່າຫຍັງ? ບໍ່ຖິ້ມສັນຍາ ແມ່ນບໍ່? ອາຈານນັ້ນຄືວ່າຈັ່ງຊັ້ນ ອາຈານນັ້ນຄືວ່າຈັ່ງຊັ້ນ. ກຳມະຖານມັນມີ 40 ຢ່າງ ຟັງໄວ້ດີໆແດ່. ເຂົາເຈົ້າກໍສອນສະເພາະທີ່ເຂົາເຈົ້າຖະໜັດ ແຕ່ເຮົາຖະໜັດເບິດທັງ 40 ຢ່າງ ແຕ່ວ່າອັນນີ້ມັນງ່າຍກວ່າ ກໍເລີຍເລືອກເຟ້ນຫາສິ່ງທີ່ງ່າຍ. ເຂົ້າໃຈບໍ່ລະບາດນີ້? ແລ້ວກໍບໍ່ໄດ້ກ່ຽວກັບຈະລິດນິໄສ ແມ່ນບໍ່ລະ? ບໍ່ໄດ້ກ່ຽວກັບວ່າອັນນີ້ເປັນສັດທາຈະລິດ ອັນນີ້ເປັນພຸດທະຈະລິດ ລາຄະຈະລິດ ໂມຫະຈະລິດ ໂທສະຈະລິດ ແມ່ນບໍ່ລະ? ບໍ່ໄດ້ກ່ຽວກັບຈະລິດເດ້ບາດນີ້. ຂໍໃຫ້ເຈົ້າຢູ່ໃນລົມຫາຍໃຈໄດ້ເທື່ອໜ້າ. ເປັນຈັ່ງຊັ້ນນະ ມັນຫຼາຍ ເໝາະສົມກັບທຸກຄົນ ທຸກເພດ ທຸກໄວພ້ອມ ແລະ ສາມາດທຳໄດ້ທຸກທີ່ອີກ ໄມ່ເລືອກການ ໄມ່ເລືອກເວລາ ຂຶ້ນຢູ່ກັບສະຕິ ຄວາມພຽນຂອງເຮົາເອງ ທີ່ເຮົາຈະນຶກເຂົ້າມາສູ່ລົມຫາຍໃຈ. ທຳໃຫ້ມາກ ທຳໃຫ້ບ່ອຍ ມັນກໍຊິນຂອງມັນເອງດອກ. ຄຳວ່າທຳມາກທຳບ່ອຍ ບໍ່ແມ່ນວ່າໄປນັ່ງເປັນທ່າເດ້. ໂອ້ ມື້ນີ້ກູຊິນັ່ງຊົ່ວໂມງໜຶ່ງວ່າຊັ້ນ ນັ່ງຄິດຢູ່ຫັ້ນລະຊົ່ວໂມງໜຶ່ງເນາະ. ຖ້າຜູ້ໃດຈັບຈຸດບໍ່ໄດ້ແລ້ວນັ້ນນະ ວາງຈິດບໍ່ເປັນ ກໍແຄ່ນັ່ງຄິດຢູ່ເສີຍໆ ແຖມຊ້ຳກະດຸກກະດິກແນວນັ້ນແນວນີ້ອີກເນາະ. ເລີຍໄປຕາຍໂຕຢູ່ວ່າຕ້ອງນັ່ງທ່ານີ້ ຫຼືຕ້ອງເດີນເທົ່ານີ້ຊົ່ວໂມງ ເດີນຊົ່ວໂມງ ນັ່ງຊົ່ວໂມງ ຢືນຊົ່ວໂມງກໍວ່າໄປ. ອັນນີ້ບໍ່ ເປັນຜູ້ນຶກເຖິງລົມຫາຍໃຈເຂົ້າອອກ. ຕໍ່ມາຖ້ານຶກເຖິງລົມຫາຍໃຈເຂົ້າອອກມັນແລ້ວ ມັນເກີດອຸນາໂລມເກີດຂຶ້ນແລ້ວ ຄືອາການປີຕິ ເຮົາຊິຈັບເອົາຈຸດດຽວ. ເຮົາສ້າງຖານມັນດີແລ້ວ ຢູ່ໃນຖານເລີຍ. ຂະນະທີ່ເຮົາເດີນໄປເສີຍໆ ຫຼືນັ່ງຢູ່ເສີຍໆ ໄມ່ຄິດໄມ່ນຶກສິ່ງໃດ ຄວາມຮູ້ສຶກອັນເປັນນິ້ມນວນເກີດຂຶ້ນລະຫວ່າງກາງຄິ້ວ ເປັນຊານທີສອງລະ ປີຕິສຸກເອກະຄະຕາ ແມ່ນບໍ່ລະ? ເມື່ອຄົນເຮົາຖ້າມັນປີຕິແລ້ວ ຈິດມັນສະຫງົບ ມັນຜ່ອນຄາຍລົງແລ້ວ ມັນກໍສຸກຫັ້ນຕົວະ. ເອກະແປວ່າຫຍັງ? ແປວ່າໜຶ່ງ. ເປັນຜູ້ມີຈິດຕັ້ງໝັ້ນຢູ່ໃນອາລົມທີ່ເປັນໜຶ່ງ ຄືອຸເບກຂາ ມັນຈຶ່ງຕັ້ງໄດ້. ນີ້ແຫຼະຄຳວ່າສ້າງອຸເບກຂາກໍເລີຍ ເຖິງແມ່ນວ່າຈະເປັນຄວາມຮູ້ສຶກຢູ່ ແຕ່ເປັນຄວາມຮູ້ສຶກທີ່ກາງໆ. ຄົນເຮົາບໍ່ຄ່ອຍມີອຸເບກຂາ ອຸເບກຂາຕົວນີ້ ຖ້າມັນຢູ່ຕັ້ງໝັ້ນເຂົ້າ ຕັ້ງໝັ້ນເຂົ້າ ຕັ້ງໝັ້ນເຂົ້າ ແລ້ວມັນກໍຄ່ອຍໆ ທີນີ້ກໍຈະເຫັນ ເຫັນສິ່ງທັງຫຼາຍທັງປວງ ເກີດຂຶ້ນ ໄຫຼໄປ ຕັ້ງຢູ່ນັ້ນແຫຼະ ແຕກດັບເປັນທຳມະດາ. ໂດຍພາຍນອກກໍເຫັນແລ້ວ ໂດຍພາຍໃນຄືຄວາມຄິດເຈົ້າຂອງ. ນີ້ ເຮົາມາຈໍ່ຕົວຈິດໄດ້ເດ້. ໂຕພາເກີດພາຕາຍກໍໂຕຈິດໂຕຄິດນີ້ເດ້. ແລ້ວກໍລະ ແຄ່ຄິດໄປໃນຕັນຫານັ້ນແຫຼະ. ຄິດໄປຕົວໃດ? ຄິດໃນຄວາມຢາກຂອງເຈົ້າຂອງເອງ. ຄິດໄປຕາມຢາກໃຫ້ມັນເປັນແບບນັ້ນແບບນີ້ ອັນນັ້ນອັນນີ້ ສາລະພັດ. ຖ້າບໍ່ຄິດເດ ມັນຈະເອົາຫຍັງມາເກີດ? ມັນບໍ່ຄິດ ມັນບໍ່ມີອາລົມ. ອາລົມເດ້ເປັນຕົວພົບເດີ. ແມ່ນວ່າຖ້າຄົນຕາຍໃນອຸເບກຂາຕົວນີ້ໄດ້ ກໍເປັນພົມຢູ່ ເປັນພົບຢູ່. ແຕ່ວ່າເຮົາອາໄສ ການຟັງທຳ ເຮົາອາໄສພະປັນຍາຂອງພະພຸດທະເຈົ້າ ທີ່ນຳມາສະແດງໃຫ້ເຮົາຟັງ. ພວກອາລາລະກະດາບົດ ຫຼື ອຸດຕະກະດາບົດ ຖ້າແມ່ນເພິ່ນລໍອີກຈັກໜ່ອຍ ທີ່ພະພຸດທະເຈົ້າໄດ້ສະແດງທຳປຶບ ເຂົາເຈົ້າຟັງເທື່ອດຽວບັນລຸເລີຍເດ້. ເຂົາເຈົ້າເຂົ້າໄປຍຶດໃນຄວາມວ່າງ ຫຼືວ່າຕິດໃນຄວາມສະຫງົບໜຶ່ງເດ້. ເຂົ້າໃຈບໍ່ລະ? ພວກຕິດໃນຄວາມວ່າງ ຄືຈັ່ງພວກອາກາສານັນຈາຍະຕະນະນີ້ ເປັນວ່າງໆໂລ່ງໆໄປຊື່ໆເດ້. ຕາຍໄປພໍດີນີ້ ເຂົ້າໃຈວ່ານັ້ນຄືທີ່ສຸດແຫ່ງທຸກແລ້ວ. ນັ້ນແຫຼະ ມັນບໍ່ມີຄວາມຮູ້ສຶກຫຍັງແລ້ວ ຄືກັນເປັນອຸເບກຂາຈິງ. ບາດນີ້ເບິດກຳລັງ ຮຽກວ່າຕິດສະຫງົບກໍວ່າ ກໍລົງມາເກີດໃໝ່. ຈັ່ງຊັ້ນເດ້ ບໍ່ຄືພວກວ່າງຈາກສິ່ງທັງຫຼາຍທັງປວງທີ່ຕາກໍເຫັນ ຫູກໍໄດ້ຍິນ ຈະມູກກໍໄດ້ກິ່ນ. ເຂົ້າໃຈບໍ່ລະນີ້? ນີ້ເຮົາວ່າງຈາກສິ່ງທີ່ມີ ວ່າງຈາກສິ່ງທີ່ເຫັນເດ້ນີ້. ເຂົ້າໃຈບໍ່ລະ? ນັ້ນແຫຼະ ຈຶ່ງສ້າງຄວາມຮູ້ສຶກຢູ່ນີ້ ເພື່ອບໍ່ໃຫ້ຈິດໄປຄິດນຶກໄປ. ຈັບຄວາມຮູ້ສຶກນີ້ ຢ່າໜີຈາກຖານ. ຖານທີ່ຕັ້ງແຫ່ງສະມາທິສຳຄັນມາກເດ້. ຜູ້ທີ່ຟັງວ່າອົງນັ້ນຄືວ່າຈັ່ງຊັ້ນ ອົງນັ້ນຈັ່ງວ່າຊີ້ ມັນມີ 40 ຢ່າງ ເພິ່ນກໍເວົ້າໄປຕາມເພິ່ນຖະໜັດ. ຜູ້ເພິ່ນພາວະນາພຸດໂທ ເພິ່ນກໍຕັ້ງໄວ້ພຸດໂທນັ້ນແຫຼະເປັນຈິດໜຶ່ງ. ເຂົ້າໃຈບໍ່ລະ? ຢ່າອອກຈາກຄວາມຄິດອັນອື່ນແໝ. ແຕ່ໄປຄິດທຳໂມແລ້ວມັນກໍເປັນສອງຕົວແລ້ວລະ. ເອົາອັນດຽວ. ພຸດໂທກໍຢູ່ກັບພຸດໂທເລີຍ. ມັນເປັນຄຳບໍລິກຳເອງໂດຍອັດຕະໂນມັດພຸ້ນຕົວະ. ຕື່ນປັບມັນກໍເປັນພຸດໂທ ໃນຂະນະກ່ອນທີ່ຊິຫຼັບມັນກໍຫຼັບພຸດໂທ ຕື່ນປັບກໍເປັນພຸດໂທເລີຍຕົວະບາດນີ້. ແລ້ວເອົາໄປມາພຸດໂທຫາຍອີກນະ ທຳມະດາບໍ່? ເມື່ອພຸດໂທຫາຍແລ້ວໄປບໍ່ເປັນອີກລະ. ແມ່ນບໍ່ຊັ້ນ? ມັນເປັນວ່າງໆ ສົງຫຼົງເສັງເຫຼງນີ້ ມັນກໍເປັນຊານສອງ ສາມ ສີ່ໄປຄືກັນເດ້. ອັນແລ້ວ ບໍ່ຊັ້ນຊິວ່າກຳມະຖານມັນມີ 40 ຢ່າງບໍ? ອະໄລໄປດີ ພຸດທານຸສະຕິ ເຮົາຕັດຫຍໍ້ເອົາສະເພາະຄຳວ່າພຸດໂທກໍໄດ້. ເປັນກິລິຍາຂອງຈິດທີ່ເຮົາກ່າວເຖິງພະນາມຂອງພະພຸດທະເຈົ້າທຸກພະອົງ. ຊິວ່າພຸດທານຸສະຕິກໍຊິເອົາຕັ້ງແຕ່ອິຕິປິໂສພະຄະວາ ຊິເອົາເບິດຫັ້ນບໍ? ຍ່ອນຫຍໍ້ເອົາກໍໄດ້. ຄຳວ່າພຸດທານຸສະຕິບໍ່ແມ່ນແຕ່ວ່າຊິເອົາອິຕິປິໂສພະຄະວາ ຫຼື ພຸດໂທຄຳດຽວ. ນຶກເຖິງຄຸນງາມຄວາມດີ ນຶກເຖິງບາລະມີທີ່ພະອົງສັ່ງສົມມາ ກໍເອີ້ນວ່າພຸດທານຸສະຕິ. ເກີດຄວາມລະລຶກນຶກເຖິງຕົງນັ້ນ ເບິດແນວຄິດ ເລິກຊຶ້ງເຂົ້າໄປໃນສິ່ງທີ່ເພິ່ນເສຍສະຫຼະ. ພຸດທະເຈົ້າເສຍສະຫຼະ ສະເຫວີຍຊາດເປັນໂພທິສັດແບບນັ້ນແບບນີ້ ໂອ້ຍ ຊາດນີ້ກໍເສຍສະຫຼະຊີວິດ ຊາດນີ້ກໍຊ່ອຍເຫຼືອຄົນແບບນັ້ນແບບນີ້ ເກີດຄວາມຮູ້ສຶກລົງ ປີຕິເກີດ ໄຫ້ຂຶ້ນມາຕົວະບາດນີ້. ເຂົ້າໃຈບໍ່ລະ? ນັ້ນກໍເປັນຊານໜຶ່ງແລ້ວຫັ້ນ. ວິຕົກ ດ້ວຍການລະລຶກນຶກເຖິງຄຸນຂອງພະພຸດທະເຈົ້າ. ວິຈານຕໍ່ເນື່ອງໄປ ເຂົ້າໃຈບໍ່ລະ? ແບບຕໍ່ເນື່ອງ ປີຕິເກີດ ມັນໄຫ້ສະອື່ນຂຶ້ນມາເລີຍເດ້. ມັນກໍເປັນສຸກ ເປັນເອກະຄະຕາຫັ້ນຕົວະ ເຂົ້າໃຈບໍ່ລະ? ມັນກໍເປັນຊັ້ນທີໜຶ່ງແລ້ວ. ບັດນີ້ຊິເຖິງທຳໂມ ຄືລະລຶກເຖິງທຳເລີຍກໍໄດ້ ລະລຶກເຖິງສິ່ງທັງຫຼາຍທັງປວງເກີດດັບແບບນັ້ນແບບນີ້ກໍວ່າໄປ ລະລຶກເຖິງເຫດ ແລະ ປັດໄຈທັງຫຼາຍ ຢ່າງເຊັ່ນເພິ່ນວ່າ ອິດຖະປັດຈະຍະຕາ ເພາະສິ່ງນີ້ມີ ສິ່ງນີ້ຈຶ່ງມີ ເພາະມີການຄິດໃນຄວາມຢາກໄດ້ ຢາກດີ ມີ ຢາກເປັນ ຄວາມຢາກໄດ້ ຢາກດີ ຢາກມີ ຢາກເປັນ ທັງຫຼາຍເຫຼົ່ານີ້ເອີ້ນວ່າຄວາມໄມ່ຮູ້ ອະວິຊຊາ. ເຮົາໄມ່ຮູ້ ເຮົາຈຶ່ງປາດຖະໜາສຸກ ທຸກຈຶ່ງຕິດຕາມເຮົາໃນການເກີດທຸກເມື່ອ ແມ່ນບໍ່ຊັ້ນ? ເພິ່ນເລີຍວ່າ ອະວິຊຊາປັດຈະຍາ ສັງຂາລາ ສັງຂາລາປັດຈະຍາ ວິນຍານັງ ວິນຍານະປັດຈະຍາ ນາມະຮູປັງ ບາດນີ້ເຮົາເອົາແບບລະອຽດຈັກໜ່ອຍ ບໍ່ເອົາລະອຽດຫຼາຍ. ໂອ້ຍ ຄົນເຮົາເພາະວ່າມັນບໍ່ຮູ້ເນາະ ຜູ້ໃດກໍປາດຖະໜາດີ້ນລົນແຕ່ຄວາມສຸກ ສຸກອັນເກີດຈາກການມີເນາະ ມີຊັບສົມບັດທັງຫຼາຍ ສຸກອັນເກີດຈາກການມີຊື່ສຽງ ສຸກອັນເກີດຈາກມີຮູບ ມີລົດ ມີກິ່ນ ມີສຽງ ສຸກອັນເກີດຈາກອາລົມທີ່ໄດ້ດັ່ງປາດຖະໜາ ຄືເພິ່ງພໍໃຈ ນີ້ເຮົາປາດຖະໜາຕົວນີ້. ສຸກອັນເກີດຈາກການມີອຳນາດ ກໍວ່າໄປ ແມ່ນບໍ່ຊັ້ນ? ເລີຍເປັນປັດໄຈໃຫ້ບັງເກີດສັງຂານ ອະວິຊຊາເປັນປັດໄຈເກີດສັງຂານ. ສັງຂານຄືຄວາມຄິດນຶກປຸງແຕ່ງທັງຫຼາຍໄປໃນທາງທີ່ດີ ໄປໃນທາງບຸນ ນັ້ນແຫຼະ ປາດຖະໜາອາລົມເປັນສຸກ ແລ້ວດີ້ນລົນຂົນຂວາຍໄປ. ບາດນີ້ອາລົມທີ່ແມ່ນໄມ່ປາດຖະໜາຄືທຸກ ແມ່ນບໍ່? ອະປຸນຍາພິສັງຂານ ແມ່ນໄມ່ປາດຖະໜາມັນກໍຈັກໄດ້ມາເດ້ ເຂົ້າໃຈບໍ່ລະ? ມີຜູ້ໃດປາດຖະໜາທຸກຢູ່ບໍ່? ບໍ່ມີ. ໂອ້ຍ ກູຢາກທຸກເດ້ ແລ່ນຢຽບໄຟຈັກໜ່ອຍກ່ອນນາ ໃຫ້ຂາມັນໂປ່ງ ໃຫ້ມັນໂພງ ໃຫ້ມັນເປັນທຸກເນາະ. ບໍ່ມີດອກ ຈັ່ງຊັ້ນຕົວະ. ນັ້ນແຫຼະ ຄືຄວາມເຂົ້າໃຈຜິດຄິດວ່າ ຈຶ່ງຮຽກວ່າເນຍຍະພິສັງຂານ. ບຸນຍາພິສັງຂານ ບາດນີ້ອີກໄນຍະໜຶ່ງ ການປະກອບຄຸນງາມຄວາມດີທັງຫຼາຍ ເພື່ອໃຫ້ໄດ້ມາໃນສິ່ງທີ່ຕົວເອງປາດຖະໜາ ເອີ້ນວ່າປຸນຍາພິສັງຂານ. ສ່ວນອະປຸນຍາພິສັງຂານ ຄວາມຄິດທີ່ເປັນອະກຸສົນ ຄວາມຄິດທີ່ໄມ່ທຳໃຫ້ເກີດຄວາມສະຫງົບຮົ່ມເຢັນໄດ້ ຫຼືວ່າອະບຸນ ຫຼືຜູ້ໄມ່ມີຄວາມສະຫງົບ ຜູ້ມີແຕ່ຄວາມເຮົາຮ້ອນກັງວົນນັ້ນ. ແຕ່ເຂົາກໍໄມ່ຮູ້ເດ້ວ່າເຂົາເຮົາຮ້ອນກັງວົນ ດູດັ່ງວ່າ ບັກນີ້ລະຂວາງກູ ແມ່ນບໍ່? ບໍ່ໃຫ້ກູໄດ້ນັ້ນໄດ້ນີ້ ກູຕ້ອງຂ້າມັນເນາະ. ເຂົ້າໃຈວ່າຈັ່ງຊັ້ນ ກໍໄປຂ້າເຂົາ ໃນສຸດທ້າຍແລ້ວເຈົ້າຂອງກໍຖືກຈັບເນາະ. ນັ້ນແຫຼະ ເລີຍເປັນເນຍຍະພິສັງຂານ ຄວາມເຂົ້າໃຈຜິດຄິດວ່າ ເຫັນບໍ່? ມີໃຫ້ອີກໄນຍະໜຶ່ງ ບາລີເພິ່ນແປໄວ້ ຄວາມເຂົ້າໃຈຜິດຄິດວ່າອະຮູບປະພົມນັ້ນແຫຼະເປັນທີ່ສຸດແຫ່ງທຸກ ເປັນນິບພານ. ນີ້ບາລີເພິ່ນແປມາເດີ. ແຕ່ວ່າເຮົາແປອອກໃຫ້ອີກໄນຍະໜຶ່ງ ຄວາມເຂົ້າໃຈຜິດຄິດວ່າ ເໝືອນກັບວ່າຄິດວ່າອະຮູບປະພົມນັ້ນແຫຼະເປັນທີ່ສຸດ ເຂົ້າໃຈບໍ່ລະ? ນີ້ກໍເອີ້ນວ່າຄວາມເຂົ້າໃຈຜິດຄິດວ່າ. ນີ້ລະສັງຂານສາມ ປຸນຍາພິສັງຂານ ອະປຸນຍາພິສັງຂານ ເນຍຍະພິສັງຂານ ເປັນປັດໄຈມາເກີດຫຍັງ? ຮະ? ບໍ່ຈັກຊ້ຳ. ໂອ້ຍ ເວົ້າໄປເມື່ອກີ້ໜຶ່ງ ໃຜຄືບໍ່ຖາມຊະ? ເປັນປັດໄຈບັງເກີດວິນຍານ ຄວາມຮູ້ສຶກນະ ວິນຍານກໍເລີຍ ຈັກບໍ່ລະ? ຄວາມຮູ້ສຶກ ພໍໃຈກັບໄມ່ພໍໃຈນີ້ແຫຼະ ເຂົ້າໃຈບໍ່ລະບາດນີ້? ນີ້ເວົ້າພາສາເຮົາເລີຍ. ບໍ່ຕ້ອງວ່າວິນຍານຕາ ວິນຍານຫູ ວິນຍານລີ້ນ ຈະມູກ ກາຍ ກັບວິນຍານໃຈກໍຕົວດຽວນີ້ ຄືຄວາມຮູ້ສຶກພໍໃຈກັບໄມ່ພໍໃຈ ແມ່ນບໍ່ລະ? ຕົວນີ້ເປັນປັດໄຈເກີດຫຍັງບາດນີ້? ນາມະຮູບ. ກັບນາມກ່ອນ ຕົວມັນເປັນນາມຂອງມັນຢູ່ແລ້ວເດ້ນີ້ ແມ່ນບໍ່ລະ? ນາມກໍຄືຄວາມຮູ້ສຶກນີ້ ຫຼືວ່າເປັນຕົວຂອງໃດ? ກໍຈັ່ງມັນກໍເນື່ອງກັນກັບຮູບ ຮູບຮ່າງກາຍເຮົານີ້ແຫຼະ. ທີ່ຈິງມັນເປັນກ້ອນດຽວເລີຍເດີ ຊິບອກໃຫ້ເດີ ອັນທີ່ເວົ້າມານີ້ມັນບໍ່ໄດ້ແຍກກັນເດ້ ເປັນກ້ອນດຽວຄືຄົນນີ້ແໝ ໂຕຄົນເຮົານີ້ແໝ. ແຕ່ອາດຕະມາແຍກວ່ານີ້ຫົວ ນີ້ຜົມແມ່ນບໍ່? ນີ້ຫົວ ນີ້ຄິ້ວ ນີ້ດັງ ນີ້ແຂ້ວ ແນ່ ເອີ້ນວ່າຫຍັງ? ບັກນັ້ນບັກນີ້ ອີນັ້ນອີນີ້ເນາະ ເອີ້ນວ່າຄົນ ເອີ້ນວ່າມັນພ້ອມກັນເດ້ ລວມຢູ່ໃນໂຕຄົນຜູ້ດຽວນີ້ແຫຼະ ອັນທີ່ເວົ້າມານີ້ກໍດີ ແລ້ວເກີດນາມະຮູບ ວິນຍານກໍນາມຢູ່ແລ້ວແມ່ນບໍ່? ນາມ ຮູບກໍຄືຮ່າງກາຍເຮົານີ້ເອງ. ບັດນີ້ອາໄສການຈຸຕິຈາກທ້ອງ ຈາກໝ່ອງຕົວໃດໝ່ອງໜຶ່ງ ມາເຂົ້າສູ່ຄັນມານດາ ເດືອນໜຶ່ງກັບ 15 ມື້ ເກີດຫົວໜຶ່ງ ແຂນສອງ ຂາສອງ ທີ່ສະຖິດແຫ່ງຈິດ ຫະໄທວັດຖຸ ເຂົ້າໃຈບໍ່ນີ້? ຫົວໃຈເຮົານີ້ແຫຼະ ເປັນທີ່ສະຖິດແຫ່ງຈິດ ທີ່ສະຖິດແຫ່ງຮູ້ ທີ່ສະຖິດແຫ່ງຄວາມຮູ້ສຶກ ເອີ້ນວ່າຈິດວິນຍານກໍວ່າ ເປັນຄວາມຮູ້ສຶກຢູ່ນີ້ ຕາມທຳມະດາປະຕິສົນທິຂອງສັດໂລກ ຂອງຄົນ ບໍ່ວ່າແຕ່ສັດໂລກ ເອົາຄົນ ເອົາຄົນ ດຽວມັນຊິຜິດ. ຄົນນີ້ 1 ເດືອນກັບ 15 ວັນ ເກີດແລ້ວ ກາລາປະ ເກີດເປສິ ກາປະເປສິ ເກີດກ່ອນ ມັນເກີດກາບຂຶ້ນມາ ຈົນເກີດວ່າ ເກີດຫະໄທວັດຖຸ ໂດຍສົມບູນແລ້ວ ນັ້ນແຫຼະ ດວງຈິດຈັ່ງເຂົ້າມາສະຖິດທີ່ຫະໄທວັດຖຸ ຈັກວ່າລະ ຫົວໃຈ ຢູ່ໃນຫົວໃຈ ເວລາຕົກໃຈຫົວໃຈເຕັ້ນແຮງບໍ່? ດີໃຈກໍເຕັ້ນແຮງຄືກັນນັ້ນແຫຼະ. ລອງເບິ່ງຖືກເລກມັນໄດ້ຈັກ 5 ບາດ ດີໃຈເຕັ້ນດົງໆຢູ່ວ່າຊັ້ນ ດີໃຈ ຊື້ເບິດ 3500 ໂອ້ຍ ກໍໄປຍ້ອງເອົາອັນຜູ້ເຂົາວ່າແມ່ນນັ້ນແຫຼະ ອັນຜູ້ອັນເບິດໄປ 3500 ນີ້ບໍ່ວ່າ ໂອ້ຍ ຈັ່ງຊັ້ນແຫຼ້ວ ໄດ້ຄືນ 350 ຈັ່ງຊັ້ນລະ ດີໃຈ ເຕັ້ນ ຫົວໃຈເຮົາເຕັ້ນແຮງໂລດເດ້ເນາະ ແລະ ຫະໄທວັດຖຸ ໄດ້ເຕັ້ນແຮງສະແດງອອກທາງນັ້ນ ແຕ່ວ່າໂຕມັນເປັນນາມນັ້ນ ມັນຢູ່ໃສ? ເອົາ ໂຕດີໃຈ ໂຕເສຍໃຈເນາະ ມັນມາສະແດງອອກທາງຮູບຮ່າງກາຍນີ້ເອງ ນັ້ນແຫຼະ. ດຽວເຂົາຊິຖາມວ່າ ຈາກໜັງສືເຫຼັ້ມໃດອີກແລ້ວກູເນາະ? ຢູ່ໃນອະພິທຳເດີ ຢູ່ໃນພະທາດຄາຖາ ຕໍ່ກັນລະກັບຄາຖາວັດຖຸ ອ່ານເອົາ ຢູ່ໃນອະພິທຳເຈັດ ໄປອ່ານເອົາ. ເລື່ອງບຸກຄົນກໍເໝືອນກັນ ຢູ່ໃນພະປຸກຄະລະບັນຍັດ ເລື່ອງບາບບຸນຫຍັງຕ່າງ ອະພິທຳມະສັງຄີນີເດີ ອ່ານໄປເບິ່ງເອົາ. ມັນເປັນໝວດເປັນໝູ່ຂອງມັນ ມັນແຈກແຈງໄປເບິດແລ້ວ ເຂົາແປໂດຍລະອຽດມາແລ້ວລະ. ແຕ່ວ່າບໍ່ແມ່ນພຸດທະວິໄສ ແປບໍ່ໄດ້ ແຕ່ວ່າກໍພໍໄດ້ຄ່າວໂຄງຢູ່. ນີ້ແຫຼະຈັ່ງວ່າທຳມະຕົວນີ້ ຮຽກວ່າທຳມະຈັດສັນນີ້ ຫຼືວ່າການຈຳແນກແຈກທຳ ທຳເຫຼົ່ານີ້ສອນເທວະດາ ເຂົ້າໃຈບໍ່ລະບາດນີ້? ບໍ່ໄດ້ສອນມະນຸດ. ພຸດທະວິໄສເທົ່ານັ້ນສະແດງໄດ້ ພະພຸດທະເຈົ້າສະແດງອະພິທຳ ສະແດງຢູ່ສະຫວັນດາວະດຶງ ໄປໂປດເອົາພຸດທະມານດາ. ພຸດທະມານດານີ້ຢູ່ດຸສິດ ແຕ່ວ່າເພິ່ນຂຶ້ນໄປນີ້ ດຸສິດນັ້ນ ຖ້າຊິປຽບທຽບຊື່ໆວ່າເປັນຄືເມືອງຫຼວງຂອງສະຫວັນເດີ ແລ້ວຊິວ່າເຮົາເວົ້າຜິດອີກ. ນັ່ງຢູ່ໃຕ້ອັນຕົ້ນປະລິດຈະກະ ກຳພົນສິລາອາດ ແທ່ນພະອິນນັ່ງ ເວລາປະຊຸມນັ້ນປະຊຸມນີ້ ຈັກວ່າຈັ່ງຊັ້ນ ດຽວຊິວ່າເວົ້ານຳຕຳລາມັນຈະຜິດຢູ່ເດ້ ເຮົາຈື່ບໍ່ໄດ້ເນາະ. ຖ້າມົ້ວໄປເລີຍ ຕົວະຄົນໄປເລີຍນີ້ ໄດ້ ວ່າບໍ່ຈັກຫຍັງດອກ ສັກລາກຢູ່ນີ້. ແມ່ນຕົວະຊັ້ນ ແມ່ນບໍ່ຊັ້ນ ພໍ່ໃຫຍ່ມັກແວະເຈົ້າ? ເຈົ້າວ່າເຈົ້າຮູ້ຈັກຕິ? ບໍ່ໄດ້ຮູ້ຈັກຫຍັງເດ້ນັ້ນ ກໍອີ່ຫຼີນັ້ນແຫຼ້ວ. ຖ້າຮູ້ຈັກມາເກີດຕາຍຕິ? ກໍມາເກີດຕາຍເນາະ ຈັ່ງຊັ້ນຕົວະ. ນັ້ນແຫຼະ ຈຶ່ງບອກວ່າ ຖ້າຊິພູດເຖິງ ຖ້າຜູ້ໃດຮູ້ຈັກປະຕິຈຈະສະມຸບບາດອັນນີ້ ແລ້ວກໍຮູ້ຈັກວ່າເຫດແຫ່ງຮູ້ແຈ້ງແດງແຕກສານໃນປະຕິຈຈະສະມຸບບາດ ກໍຮູ້ວິທີການວ່າຊິດັບການເກີດແບບໃດ ຢຸດເກີດແບບໃດນັ້ນແຫຼະ. ນັ້ນແຫຼະ ຮຽກວ່າເປັນນາມະຮູບ ອອກຈາກທ້ອງພໍ່ ອອກຈາກທ້ອງແມ່ມາແລ້ວ ຈຶ່ງເປັນເຫດເປັນປັດໄຈໃຫ້ມາເກີດອາຍະຕະນະ ແມ່ນບໍ່ລະ? ອອກມາແລ້ວເດ້ ນີ້ເພິ່ນເອົາອອກມາ ຕະກີ້ມັນຢູ່ທາງໃນຢູ່ເນາະ. ຕົວແລກມັນອະວິຊຊາປັດຈະຍາສັງຂາລາ ສັງຂາລາປັດຈະຍາວິນຍານັງ ວິນຍານະປັດຈະຍານາມະຮູປັງ ແມ່ນບໍ່? ນາມະຮູບບໍ່ບາດນີ້ ນາມກັບຮູບ ນາມະຮູປັງສະລາຍະຕະນັງ ໝາຍເຖິງອາຍະຕະນະ ແລະ ສະລາຍະຕະນະກໍເລີຍ ຕາ ຫູ ຈະມູກ ລີ້ນ ກາຍ ໃຈ ອາຍະຕະນະຈຶ່ງເປັນປັດໄຈໃຫ້ມັນເກີດຫຍັງ? ຜັດສະ. ຜັດສະກໍເຫັນນີ້ແຫຼະ ເຫັນກັນດຽວນີ້ແຫຼະ ເຫັນແລ້ວມັກເລີຍ ຊັງເລີຍນີ້ແຫຼະເນາະ ໄດ້ຍິນເລີຍ ມ່ວນເລີຍ ບໍ່ມ່ວນເລີຍນີ້ແຫຼະ ນັ້ນ. ອາຍະຕະນະເປັນປັດໄຈໃຫ້ເກີດຜັດສະ ອາຍະຕະນະກໍຕາ ຫູ ຈະມູກ ລີ້ນ ກາຍ ໃຈ. ບັດນີ້ອາຍະຕະນະນອກ ອາຍະຕະນະໃນກໍມີເດ້ ແມ່ນບໍ່ລະ? ນອກກໍຕາ ຫູ ຈະມູກ ໃນກໍຕາ ຫູ ຈະມູກ ລີ້ນ ກາຍ ໃຈ ນອກກໍຮູບ ລົດ ກິ່ນ ສຽງ ສຳຜັດ ຮູ້ສຶກທາງກາຍ ເຂົ້າໃຈບໍ່ລະບາດ? ຈັ່ງຊັ້ນ ແຕ່ມັນເຫັນແລ້ວມັນກໍຮູ້ສຶກ ແລ້ວມັນຫຍັງ ມັນກໍເວທະນາພຸ້ນຕົວະ ແມ່ນບໍ່ຊັ້ນ? ເວທະນາບໍ່ລະ? ຄວາມຮູ້ສຶກພໍໃຈ ແລະ ໄມ່ພໍໃຈ ແລະ ອຸເບກຂາ ເສີຍໆ. ແຕ່ຫາຍາກ ຄຳວ່າເສີຍໆນີ້ ເອົາເຖາະໜ້າ ຍອມຮັບຄວາມຈິງໂລດ ໃຜກໍດີ ເສີຍໆນີ້ຫາຍາກ. ຖ້າວ່າເປັນຕາຊັງກໍຊັງໂລດ ຖ້າວ່າເປັນຕາຮັກກໍຮັກໂລດເນາະ. ນັ້ນລະເວທະນາສາມ ເວທະນາກໍເລີຍເປັນປັດໄຈມາເກີດຕັນຫາ ຄືຄວາມຢາກ. ແຕ່ເວົ້າຕັນຫາກໍຕັນຫາສາມ ເພິ່ນເວົ້າໄວ້ຫຼາຍເນາະ. ກາມະຕັນຫາ ຄວາມພໍໃຈໃນອາລົມນະ ຄວາມພໍໃຈໃນຮູບ ໃນລົດ ໃນກິ່ນ ໃນສຽງ ສຳຜັດ ກະທົບ ຮູ້ສຶກ ແລະ ພໍໃຈ ຮຽກກາມະຕັນຫາ ເປັນເຫດເປັນປັດໄຈໃຫ້ເກີດສູ່ພະວະຕັນຫາ ໝາຍເຖິງໄປສູ່ພົບຕ່າງໆເດ້. ຖ້າບໍ່ພໍໃຈມັນກໍໄປໃສຊັ້ນ? ນິລະຍະຄະຕິພົບຕົວະ ນະລົກ ແມ່ນບໍ່ຊັ້ນ? ວິພະວະຕັນຫາຄືຫຍັງເອົາ? ຄວາມໄມ່ພໍໃຈ ນັ້ນ ຈັ່ງຊັ້ນຕົວະ ນັ້ນແຫຼະວິພະວະຕັນຫາ. ຕັນຫາເປັນປັດໄຈມາເກີດອຸປາທານ ອຸປາທານສີ່ ອຸປາທານສີ່ ທິດຖຸປາທານ. ຖ້າມັນມີຄວາມຢາກແລ້ວ ມັນຕໍ່ເນື່ອງກັນ ເຂົ້າໃຈບໍ່ນີ້? ຍ່ອມເອົາຄວາມເຫັນຂອງມາອະທິບາຍຂະຫຍາຍຄວາມວ່າ ເພິ່ນເລີຍເອີ້ນວ່າ ເອົາຄວາມເຫັນຂອງຕົນເປັນໃຫຍ່ເດີ ອຸປາທານສີ່ນີ້ ຈາກຫຍັງ? ຈາກສີລະພັດຕຸປາທານ ສິ່ງທີ່ເຄີຍໄດ້ຍິນ ໄດ້ຟັງ ໄດ້ຮູ້ ໄດ້ເຫັນ ໄດ້ສຳຜັດ ໄດ້ກະທຳມາ ເອົາຄວາມເຫັນເຈົ້າຂອງເດ້ມາເປັນໃຫຍ່ເນາະ ຈາກສີລະພັດຕຸປາທານ. ແລ້ວກະສີລະພັດຕຸປາທານມາຈາກໃສ? ກາມຸປາທານຄືເກົ່າ ອາລົມເຈົ້າຂອງເປັນໃຫຍ່ເນາະ. ແລ້ວກໍອັດຕະວາທຸປາທານ ນັ້ນຄືຕົວຕົນທີ່ຕົວເອງກຳລັງສະແດງອອກມາ. ອັດຕະຄືຕົວຕົນ ກໍຄືຄວາມຮູ້ສຶກນັ້ນແຫຼະ. ປາທານຄືຍຶດ ເລີຍສະແດງອອກມາດ້ວຍຄວາມຄິດເຫັນນີ້ ດ້ວຍສິ່ງທີ່ໄດ້ຍິນໄດ້ຟັງມາປຽບທຽບເຂົາເຂົ້າໃຈເຈົ້າຂອງ ດ້ວຍອາລົມເຈົ້າຂອງອີກ ນັ້ນແຫຼະອັດຕາຕົວຕົນ ນັ້ນລວມຕົວນີ້ ຈຶ່ງເປັນປັດໄຈບັງເກີດຫຍັງ? ພົບ. ແນ່ ມັນກໍວົນໄປນີ້ໜຶ່ງເດ້ລະ ພົບ ກາມະພົບ ຮູບປະພົບ ອະຮູບປະພົບ ຈັ່ງຊັ້ນລະ. ແຕ່ກາມະພົບມີຫຍັງແດ່? ເດຍລະສານກໍກາມະພົບເນາະ ອະບາຍະພູມນັ້ນແຫຼະ ກາມະພົບກໍເລີຍ ມະນຸດນີ້ແຫຼະ ກາມະພົບກໍດີ ສະຫວັນນີ້ແຫຼະ ກາມະພົບກໍດີ ເຂົ້າໃຈບໍ່ລະ? ສະຫວັນມີຜົວມີເມຍບໍ່? ມີ. ແຕ່ວ່າບໍ່ມີລູກແບບອອກໃນທ້ອງເດ້ ໃຫຍ່ຂຶ້ນເລີຍໂລດ. ສະຫວັນມີກະເທີຍບໍ່? ໃຫ້ເຂົາດ່າອີກ. ບໍ່ໄດ້ມີເດ້ ບໍ່ມີກະເທີຍ ບໍ່ມີທອມເດ້. ອັນ ມັນຊື່ວ່າໃດວະ ອັນບັກອ້ວນ ຄືວ່າມັນຕາຍ ມັນໄປເປັນຜູ້ຊາຍເລີຍເດ້ ໃຈມັນໄປ ເຂົ້າໃຈບໍ່? ໃຈມັນເປັນ ມັນຊື່ວ່າໃດ ລືມຊື່ມັນລະ ອີປາມບໍ່? ຮະ ປາມບໍ່? ປາມ ປາມເນາະ ບໍ່ແມ່ນອີດອກ ບັກ ນີ້ຈັກວ່າລະ ມັນຕ້ອງເປັນບັກປາມ ຈັ່ງຊັ້ນລະ. ຖ້າມັນຕາຍ ມັນໄປເປັນຜູ້ຊາຍເລີຍເດ້ ໃຈມັນເປັນ ຈັກວ່າລະ. ນັ້ນແຫຼະ ຈັ່ງຊັ້ນ. ແລ້ວກໍບໍ່ມີທອມ ບໍ່ມີກະເທີຍ ບໍ່ມີສັດເດຍລະສານ. ນັ້ນເປັນອຸປະມາອຸປະໄມໃນການວ່າພະອິນຊົງສ້າງເອລາວັນຊື່ໆ. ສັດເດຍລະສານເດ້ ຊິໄປຫາໄປເກີດຢູ່ຈັ່ງຊັ້ນ ແມ່ນບໍ່ຊັ້ນ? ບໍ່ໄດ້ມີເດ້ ຊັ້ນແຫຼະ. ນີ້ແຫຼະກາມະພົບ ອະບາຍນີ້ກໍແມ່ນກາມະພົບ ມັນກໍເດຍລະສານເດ້ຊັ້ນ. ເປດມັນບໍ່ເອົາກັນດອກ ມັນຫິວ. ສັດນະລົກມັນກໍບໍ່ເອົາກັນ ມັນຄາເຂົາຟັນຫົວມັນຢູ່ ຈຸ່ມນ້ຳຮ້ອນຢູ່ ບາງທີກະໂດດລົງໃນ ຕົວນັ້ນເຜັດແສບເຄັມ ແລ້ວກະເປັນຄືໜາມໝາກຈັບ. ພວກນີ້ຮູ້ຈັກບໍ່ ໜາມໝາກຈັບ ລັດໆໆໆ ກ້ຽວຕັ້ງຫົວລົງຫາຕີນ ມັນຊິດຶງຂອງມັນເອງ ຂາດເປັນທ່ອນໆ. ເວດຕະນີນະລົກ ຄົນຕີພໍ່ຕີແມ່ ເຮັດໃຫ້ພໍ່ແມ່ເສຍນ້ຳຕາຕາມຄວາມເປັນຈິງ ບໍ່ແມ່ນເສຍນ້ຳຕາແບບຖະແຫຼງເອົາ ຈັກວ່າລະ. ພໍ່ແມ່ເຮົາລາງຄົນກໍຖະແຫຼງເອົາເດ້ ບໍ່ທຳມະດາເດ້. ອີນີ້ແຫຼະຄຸນ ອີແຫ່ນີ້ ແລ້ວກໍຫັນຫຼັງໃຫ້ ກໍບີບນ້ຳຕາໃຫ້ ອິຊິ ອິຊິ. ໂອ້ຍ ເຈົ້າຂອງລົງເອົາເອງຫັ້ນນະ. ບໍ່ແມ່ນເດີ ຊິບອກໃຫ້. ຈັ່ງຊັ້ນແຫຼະ ເວດຕະນີນະລົກໝູ່ນີ້ ນີ້ແຫຼະເປັນປັດໄຈກາມະພົບ. ຖ້າຮູບປະພົບເດ ກໍພວກຊົງຊານນີ້ແຫຼະ ຮູບປະພົບ ແມ່ນບໍ່ລະ? ນັ້ນແຫຼະ ນີ້ຄືຮຽກວ່າຮູບປະພົບ. ຖ້າອະຮູບປະພົບເດ ກໍຊົງຊານໃນອະຮູບ ແຄ່ນັ້ນ. ພວກເຂົາໄປຕິດໃນຄວາມວ່າງ ຈະຊິວ່າງແບບອາກາດກໍຊ່າງ ຈະຊິວ່າງແບບຄວາມຮູ້ສຶກນີ້ບໍ່ມີທີ່ສຸດກໍຊ່າງ ຮູ້ຈັກບໍ່ລະ? ວິນຍານະຈາຍະຕະນະນີ້ ເຂົາຊິນຶກເດ້ ຄວາມຮູ້ສຶກນີ້ບໍ່ມີທີ່ສິ້ນສຸດ ນຶກໄປ ປຸບໆໆໆໄປຂອງເຂົາເດ້. ອາກິນຈັນຍາຍະຕະນະ ບັດນີ້ ຈັ່ງຊັ້ນແຫຼະ ວິນຍານກໍບໍ່ມີໝ່ອງສຸດ ຈັ່ງຊີ້ເດ້. ເນວະສັນຍາ ຈະວ່າມີກໍໃຊ່ ໄມ່ມີກໍໃຊ່ເດ້ບັດນີ້. ມັນແປກປະຫຼາດເນາະ ລັກສະນະນັ້ນ. ແຕ່ວ່າເຮົາບໍ່ນິຍົມດອກເດີ ອະຮູບຫັ້ນນະ ເຮັດເປັນໂພດ ພາສາຈັ່ງຊັ້ນ. ເຮົາບໍ່ສອນແນວນັ້ນ ເອົາແຄ່ຊານ 1 2 3 ກໍບັນລຸໄດ້ແລ້ວ ຮູ້ຈັກບໍ່ລະ? ສະມາທິໃນຊານ ຊານໃນສະມາທິ ປັນຍາໃນສະມາທິ ປັນຍາໃນຊານກໍມີ ເປັນຫຍັງຊິບໍ່ມີ? ພິກນິດດຽວເທົ່ານັ້ນເອງ. ທີແລກກໍໃຫ້ມັນນິ່ງຊະກ່ອນ. ໃຫ້ມັນນິ່ງແລ້ວມັນກໍເຫັນສິ່ງທັງຫຼາຍທັງປວງເຄື່ອນໄປ ແຕ່ວ່າເຮົາກໍນິ່ງຢູ່ ເຫັນວ່າຄວາມນີ້ເກີດແລ້ວ ຄວາມນີ້ກໍດັບ ບໍ່ມີຫຍັງແຊ່ຢູ່ຈັ່ງຊັ້ນຕະຫຼອດ ບໍ່ມີຫຍັງຄົງທີ່ດອກເນາະ. ສິ່ງໃດເກີດສິ່ງນັ້ນດັບ ແມ້ແຕ່ໂລກນີ້ເກີດ ໂລກນີ້ກໍຊິດັບ. ອາຍຸມັນຍືນຍາວກວ່າກັນຊື່ໆເດ້. ເອົາ ຄິດເບິ່ງວ່າພູເຂົາເປັນລູກເປັນລູກຢູ່ ເຂົາກໍຍັງຂຸດໄດ້ ເກີດດັບບໍ່ຊັ້ນນະ? ຢູ່ສະລະບູລີມັນຍັງເທົ່າໃດລະ ມັນຫຼາຍກວ່າ ຈັ່ງຊັ້ນແລ້ວ ກົມປ່າໄມ້ໄປຮັກສາໄວ້ນັ້ນ ດ່າພວກນີ້ອີກແລ້ວ. ຮັກສາໄວ້ນັ້ນ ຮັກສາໄວ້ຖ້າຂາຍເດ້ ພວກໄມ້ຫັ້ນນະ. ບາດນີ້ກໍສຳປະທານຫີນໄປເຮັດປູນເນາະ. ວ່າຊາວບ້ານຊາວເມືອງໄປຫາ ພໍໄດ້ເຮັດຟືນ ໂຄດໄມ້ ຫາຈັບເບິດເອົາໂລດ ມາສີແມ່ງເອີຍ ດ່າອີກ. ເປັນຫຍັງມັນຊິບໍ່ແມ່ນເດນີ້? ພໍ່ກັບແມ່ມັນປູກໄວ້ບໍ່? ແຕ່ມັນທັນເກີດກໍເລີຍເນາະ. ລາມໃສ່ພວກນີ້ອີກ. ເປັນຜູ້ໃດບອກແມ່ມຶງໄລ່ພະກູອອກຈາກປ່າ? ພະພຸດທະເຈົ້າສອນໃຫ້ເຂົ້າປ່າ ໃຫ້ໄປອາໄສປ່າ ເງື້ອມຜາ ພູເຂົາ. ໄລ່ ໝ່ອງໃດບໍ່ມີພະຢູ່ນະ ມ້າງຖິ້ມເດ້. ກ່ຽວກັບຄວາມໝັ້ນຄົງຂອງຊາດເດ້ ຊິບອກໃຫ້ເດີ ພວກເຮັດກັບສາສະໜາ. ພຸດທະສາສະໜາເປັນສະຖາບັນໜຶ່ງຂອງຊາດ. ຊາດ ພຸດທະສາສະໜາ ພະມະຫາກະສັດ ເປັນສະຖາບັນໜຶ່ງ. ແຕ່ສະຖາບັນທີ່ຖືກທຳລາຍມາກທີ່ສຸດຄືພຸດທະສາສະໜາ ແມ່ນບໍ່ລະ? ໃຜຢາກວ່າຈັ່ງໃດກໍວ່າ ລູກໝາທັງໃດວ່າກໍວ່າ ລູກໝູ ລູກເປັດ ລູກໄກ່ ລູກເຂົາອີຫ່າໃດ ມັນຢາກວ່າຈັ່ງໃດມັນກໍວ່າເນາະ. ມັນບໍ່ໄດ້ເຂົ້າໃຈຫຍັງເດ້ນັ້ນນະ ຮູ້ຈັກບໍ່ລະ? ມັນກຳລັງທຳລາຍຄວາມໝັ້ນຄົງຂອງຊາດເດ້ນີ້. ມັນບໍ່ແມ່ນຄະດີນ້ອຍໆເດ້ສູ ສູຟັງແດ່ເດີ. ບ່ອນທຳລາຍພຸດທະສາສະໜາ ໝາຍເຖິງວ່າບ່ອນທຳລາຍຊາດ. ນັ້ນແຫຼະ ພວກປ່າໄມ້ ອັນໄລ່ຕີພະລົງມາ ພໍມ້າງໆ ພຸ້ນລະ ສຸດທາງພຸ້ນລະ ເອົາຕາມທີ່ພະເຮົາໄປໃນປັດຈຸບັນນີ້. ພະເຮົາໄປ ພະເຮົາ ເຂົາບໍ່ໃຫ້ຂຶ້ນເລີຍເດ້ ເຂົາໃຫ້ລົງໄປຢູ່ນຳບ້ານ. ແຕ່ມີອົງໜຶ່ງໄລ່ອອກໄປຢູ່ນຳກັນເດ້. ມັນຢ້ານເວລາອັນໄປຕັດໄມ້ນັ້ນ ມັນຢ້ານພະນີ້ເຫັນ ຕັດໄມ້ຂາຍ ເປັນລົດຊຸງ ລົດຊຸງນັ້ນ ປາດໂທ້ ຄືບໍ່ໄປຈັບ ແມ່ນບໍ່? ຖືກກົດໝາຍ ແມ່ນວ່າຊັ້ນ. ມັນຂຽນເອົາເອງ ແຕ່ກົດໝາຍເນາະ ມັນກໍເຮັດໄດ້ເບິດຕົວະ. ບັດຊາວບ້ານໄປເຮັດເຮືອນນັ້ນນາ ເຂົາເຮັດແຕ່ເຮັດພໍເຮັດເຮືອນຢູ່ ເຂົາກໍເຊົາດອກ ເຂົາບໍ່ໄດ້ໄປຂາຍຕ່າງປະເທດດອກເນາະ ເຂົາບໍ່ໄດ້ເຂົ້າໂຮງງານແປຮູບດອກ ເຂົາບໍ່ໄດ້ໄປສຳປະທານທາງໃດດອກ. ໂອ້ຍ ເວົ້າມາສູນລະ ເອົາຄີມນົກເຄົ້າ ຕົວໜຶ່ງດຶງເງີ້ງປາກມັນຂຶ້ນ ຕົວໜຶ່ງແງນດີໆ ຖອນປຶກອອກ ບໍ່ຕ້ອງຖອນແຮງດອກ ຖອນຊ້າໆ ຄ່ອຍໆດຶງ ເປັນຊັ້ນລະ. ແຕ່ເຮົາມີໂລກຢູ່ໂລກດຽວ ປວດແຂ້ວ ບໍ່ໄດ້ມີໂລກອື່ນເດ້ ປວດແຂ້ວ. ມັນເຄີຍເຮັດມາບໍ່? ມັນປວດແຕ່ແຂ້ວ ຖອນຊິເບິດແລ້ວ ຈັ່ງຊັ້ນລະ. ບາບກຳອັນນີ້ລະມັ້ງ ປວດແຕ່ແຂ້ວ ແນວອື່ນບໍ່ມີ ມີແຕ່ປວດແຂ້ວ. ກໍຊິແມ່ນຢູ່ຕິ ວ່າໄປຖອນແຂ້ວພວກອັນຂ້າພະ ອັນພະໂມກຄັນລາ ໂຈນ 500 ວ່າຊັ້ນ ມັນບໍ່ພໍ 500 ດອກ 30 ກວ່າຄົນໜຶ່ງ. ຜູກຂາມັນກໍດຶງຂຶ້ນເທິງມັນ ບາງທີກໍໃຫ້ເຂົາຕີເຫຼັກຄືເບັດ ເກາະເຂົ້າຝ່າຕີນດຶງຂຶ້ນມັງ. ບາດນີ້ເອົາມີດນັ້ນມາປາດ ໜັງຕົກເຕະໆລົງມາ ເອົາເກືອຫວ່ານໃສ່ພໍ ມື້ນີ້ ບັກນີ້ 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 ເຮັດໄປເລື້ອຍໆ. ແຕ່ກີ້ມັນມີແລ້ວເດ້ ຄີມນົກເຄົ້າໃຫຍ່ ດຶງແຂ້ວມັນ ດຶງຊ້າໆ ດຶງຈົນວ່າອອກ ມື້ລະເຫຼັ້ມ ມື້ລະເຫຼັ້ມ ດຶງສຸບັດນັ້ນແຫຼະ. ເພາະແຕ່ວ່າພະພຸດທະເຈົ້າຊິສະເດັດກັບຈາກເມືອງເວສາລີແລ້ວ ເອົາຝັງລົງດິນເຄິ່ງໜຶ່ງ ບາດນີ້ຂຸດຫຼຸມຝັງລົງດິນເຄິ່ງໜຶ່ງ ແລ້ວເອົາຊ້າງມາໄຖ ພີດໄຖນາ ຄືພີດຄືເຮົາບັກໃຫຍ່ໆນີ້ແຫຼະ ພີດດຽວດອກ ໄຖທາງໜ້າເດ້ ບໍ່ໄຖທາງຫຼັງເດ້ ເປັນແຖວມາແຕ່ພຸ້ນລະ ແຖວຍາວມາ 32 ຄົນ ນັ້ນແຫຼະ ໄຖປຸດ ປຸດ ປຸດມາແລ້ວ ເບິ່ງບັກສຸດທ້າຍມັນຮ້ອງ ກ່ອນທີ່ຊິຕາຍ ນັ້ນແຫຼະ ເຮົາເລີຍໄດ້ຖືກຜ່າທ້ອງ. ບໍ່ແມ່ນໂລກເດ້ ມັນຕ້ອງເປັນຈັ່ງຊັ້ນລະ. ມັນໃສ່ຊິບາບກຳອັນນີ້ລະມັ້ງເນາະ ບາບກໍບາບຕົວະ ໂຄດແມ່ງ ກູຂ້າແມ່ງໄດ້ອີກຄືເກົ່າເດ້ ພວກມາເຮັດກັບພະກູ ຕົກນະລົກກູກໍຕົກ ກູບໍ່ຢ້ານຢູ່ແລ້ວ ວ່າແຕ່ຈະມາເຮັດກັບພະເນາະ ຈັ່ງຊີ້ແຫຼ້ວ ຄືເຂົາຊິມາໄລ່ນີ້ ເອົາແມ່ລົດຖັງມາ ກູກໍເອົາຈະຫຼວດໃສ່ຄືກັນ ຈັ່ງຊັ້ນແຫຼ້ວ. ພູດເຖິງວ່າ ພະພຸດທະເຈົ້າທຳນາຍໄວ້ແລ້ວ ອັນເລື່ອງປ່າໄມ້ມີເຈົ້າຂອງ ເປັນຫຍັງເຮົາຊິບໍ່ຮູ້? ແຕ່ວ່າກໍຢ່າງໜຶ່ງກໍຄືວ່າ ກໍເປັນຫີນລັບປັນຍາຂອງເຮົາເໝືອນກັນນີ້ແຫຼະ ຫີນລັບປັນຍາຢ່າງໜຶ່ງ ແຕ່ວ່າປັນຍາເອົາຕົວລອດສະເພາະພຽງຜູ້ດຽວເຮົາບໍ່ເຮັດ ເຮົາຕ້ອງນຳຄົນໄປໃຫ້ໄດ້ ເຂົ້າໃຈບໍ່ລະ? ແລ້ວວ່າແຕ່ລະຄົນ ແຕ່ລະຄົນນັ້ນ ຄົນທີ່ເຂົ້າມາປະຕິບັດທຳ ຍ່ອມມີອຸປະສັກເບິດນັ້ນແຫຼະ. ຖ້າຜົວກັບເມຍມານຳກັນ ຮຽກວ່າສັດທາສະເໝີກັນ ມີຄວາມເຫັນຕົງກັນເນາະ ສັດທາຕົງກັນ ສິນຕົງກັນ ປັນຍາຕົງກັນເນາະ ມີຄວາມເປັນອັນໜຶ່ງອັນດຽວກັນ. ມັນຊິມີຕົວໜຶ່ງຢູ່ທາງໃນຄືເກົ່າເດ້ ຄືສົມຊາຍນັ້ນແຫຼະ ສົມຊາຍກັບອີແວວ ຫຍັງກໍຄືອັນ ອີແວວວ່າ ຖ້າป๋าจะบวชกับพวกพี่ก็ได้นะ ແຕ່ສົມຊາຍເດວ່າ ໂອ້ຍ ຍັງເລີຍ ວ່າເດ້ ບັກຫ່າເອີຍ ອີຫຼີນັ້ນແຫຼະ ຖາມມັນເບິ່ງເປັນຫຍັງເນາະ ແມ່ນບໍ່ອີແວວ? ມຶງໃຫ້ຜົວມຶງບວດຢູ່ ແຕ່ວ່າຜົວມຶງບວດບໍ່ໄດ້ ຢາກວ່າລະ ຈັ່ງຊັ້ນຕົວະ. ມັນຕາຍໃຈ ເຫັນບໍ່ນີ້ ມັນຕາຍໃຈ ມານຳກັນແບບມັນຄາຍກັງວົນກ່ຽວກັບວ່າ ຖ້າເມຍຢູ່ຜູ້ດຽວ ເຂົາຈະໄປຂະໂມຍຂອງບ້ານໄໝເນາະ ເຂົາຈະໄປອັນນັ້ນອັນນີ້ໄໝ ຫຼືມັນຈະເອົາຜົວໃໝ່ໄໝເດ້ ມັນຈະໄປຫັ້ນເດ້ ຕົວດຶງ ຈັກວ່າລະ ອັນໂຕອື່ນໆບໍ່ປານໃດດອກ ອັນໂຕຈະໄປເອົາຜົວໃໝ່ນີ້ຕິ ໂຕມັນໜັກກວ່າໝູ່ ໂຕນີ້ລະ ຈັກວ່າລະ ກໍອີ່ຫຼີນີ້ແຫຼ້ວ. ຈັ່ງຊັ້ນແລ້ວ ຕອນຢູ່ນຳກັນບໍ່ເປັນຫຍັງເດ້ ລອງໜີຈາກກັນເບິ່ງເດີ ມຶງເອີຍ ບາດນີ້ເຮົາຮ້ອນຂຶ້ນມາໂລດແລ້ວ. ເອົາຂະໜາດວ່າບວດຢູ່ນີ້ ເມຍກໍຢູ່ນຳກໍຊ່າງ ເປັນຄືເກົ່າ ຊິປະສາຫຍັງກັບຜູ້ຢູ່ໄກໆເນາະ ແມ່ນບໍ່ສົມຊາຍ? ບອກແລ້ວຕົວະ ມຶງຢ່າຕາຍໃຈເດີ ວ່າ ເຫັນວ່າບັກນ້ອຍ ຊຸດແລກໄດ້ 50 ມື້ ຊຸດສອງໄດ້ 60 ມື້. ຕອນຢູ່ນຳກັນບໍ່ເປັນຫຍັງ ໄມ່ເປັນໄລ ໄດ້ຕະຫຼອດຊີວິດລະ ວ່າເດ້. ຕອນບວດຢູ່ ເມຍກໍຢູ່ ມັນກໍເຮັດຄົວນັ້ນນີ້ ກໍຫຼຽວເຫັນຢູ່ ບໍ່ເປັນຫຍັງ ສະບາຍໃຈ ຢາກບໍ່ລະ. ພໍແຕ່ເຂົາໜີໄປ ບະ 15 ມື້ນັ້ນເທົ່ານັ້ນແຫຼະເວີຍ ບາດນີ້ ເອົາແລ້ວບາດນີ້ ຜົມເປັນຫ່ວງເຂົາ ວ່າລະບາດນີ້. ໂອ້ຍ ບັກຫ່າເອີຍ ຊຸດນີ້ໄດ້ 60 ມື້ ຊຸດນັ້ນໄດ້ 50 ມື້ ຊຸດນີ້ໄດ້ 60 ມື້ ຊຸດຕໍ່ໄປອາດຊິໄດ້ 70 ມື້ເນາະ 80 ມື້ໄປເລື້ອຍ ເອົາຈັກເຈັດເທື່ອ. ມັນມີຢູ່ດອກ ໃນສະໄໝພຸດທະການກໍບວດເຈັດເທື່ອ ຈັ່ງບັນລຸອະລະຫັນກໍມີຢູ່. ເອົາໂລດ ຈັ່ງຊັ້ນແຫຼະ ມັນມີຢູ່. ບໍ່ແມ່ນຄົນວ່າດອກ ຊາຍສາມໂບດຈັ່ງຊັ້ນຈັ່ງຊີ້ ບໍ່ໄດ້ກ່ຽວກັນດອກ. ລະມານບໍ່ມີ ບາລະມີບໍ່ເກີດ. ພວກເຈົ້າຢາກເຖິງພະນິບພານ ພວກເຈົ້າຕ້ອງຟາກຕາຍໄປ. ຄວາມຕາຍບໍ່ມີຄວາມໝາຍ ມັນຕ້ອງໂສຕາຍເດ້ ແມ່ນບໍ່ລະ? ຖ້າພວກເຈົ້າບໍ່ຂ້າມຄວາມຕາຍ ມັນຈະເອົາຫຍັງມາເປັນເຄື່ອງວັດຕົວເອງເນາະ? ມັນຕ້ອງຂ້າມຄວາມຕາຍເດ້. ລອດຕາຍມາແລ້ວເດ້ ເພິ່ນຈັ່ງໄດ້ທຳ ເພິ່ນຈັ່ງມາສະແດງອັນນັ້ນອັນນີ້ ເວກໆວາກໆ ວ່ານັ້ນ. ຄືຫຼວງປູ່ຫຼວງຕາເພິ່ນໄດ້ມາ ແມ່ນບໍ່ລະ? ຕອນເພິ່ນຢູ່ຜູ້ດຽວນັ້ນ ໂອ້ຍ ບໍ່ທຳມະດາເດ້. ວາບຫວິວໂຫວເຫວເຫວິງຫວາງ ບາດນີ້ງຽບ ງຽບ ບໍ່ມີສຽງສັດສຽງນົກເລີຍ ບໍ່ມີສຽງມະແລງເລີຍ ງຽບ. ເບິ່ງດູ ບາດນີ້ມັນຊິຄຸມຄວາມຄິດໄດ້ບໍ່ ບາດມັນງຽບ. ຈັ່ງຊັ້ນແຫຼ້ວ ບາດມີສຽງກໍມີເດ້ບາດນີ້. ຕອນຝົນຕົກຟ້າຮ້ອງຟ້າຜ່ານີ້ ໂອ້ຍ ບໍ່ທຳມະດາ ຄືຈັ່ງມັນຜ່າເຂົ້າຫົວໃຈເຮົາຄັກໆນີ້ເດ້. ມັນບໍ່ໄດ້ດັງປຶ້ງປ້າງຄືນຳບ້ານນຳເມືອງເຮົາເດ້ ຕອນເຮົາຢູ່ໃນປ່າ ມັນສຽກເຂົ້າແບບ ໂອ້ຍ ຄືຊິຜ່າຫົວເຮົານີ້ ທຳມະດາ. ໄປຄິດເຂົ້າກໍຢ້ານໂລດແຫຼ້ວ ໃຄແນ່ແຕ່ບໍ່ຄິດ ນັ້ນແຫຼະ. ເພິ່ນຈຶ່ງໃຫ້ມີວິທີ ແລະ ເພິ່ນຢູ່ລົມຫາຍໃຈ ອຸນາໂລມ ຊົງຊານ ກໍວ່າໄປ ແລ້ວຈະໜີອອກຈາກຖານທີ່ຕັ້ງແຫ່ງຈິດ ຕ້ອງຕັ້ງຢູ່ໃນຖານອັນດຽວ ເຂົ້າໃຈບໍ່ນີ້? ຖ້າເປຍ ໂອ້ຍ ພະກຸສົລະນອນ ມັນໄປແລ້ວເດ້ນັ້ນນະ ຮູ້ຈັກບໍ່ລະ? ຢ້ານຕາຍແລ້ວ ເຊືອກຕາຍລົງນະລົກແລ້ວເດ້ນັ້ນ ຮູ້ຈັກບໍ່ລະ? ມັນຢ້ານຢູ່ແລ້ວເນາະ. ໂອ້ ບໍ່ທຳມະດາເດີ ຜູ້ໃດໄປພໍ້ແລ້ວຊິຮູ້ຈັກດອກນາ ເປຍອອກມາແຕ່ລະບາດນີ້ ຄືຈັ່ງມັນຊັດລົງຂ້າງໆນີ້ ຫູເຮົາຄືຊິແຕກອອກນີ້ເດ້. ປຽງ ເປຍ ປຽງ ປາງ ຫັ້ນທຳມະດາ ນັ່ງຍົງຍໍຢູ່ ກູຊິໄປລີ້ຢູ່ໃສ ມັນຈັ່ງຊິພົ້ນ ຊິໄປກົກໄມ້ກໍຢ້ານມັນລົງກົກໄມ້ຖືກເຈົ້າຂອງ ຢູ່ກາງເດີ່ນເລີຍ ຢູ່ກາງເດີ່ນກໍຢ້ານອີກ ໂອ້ ກໍຢູ່ໃນຮູດັງຫັ້ນຕົວະ ຈັ່ງວ່າຢ້ານ ຢູ່ໃນຮູດັງ. ແລ້ວຈຶ່ງບອກວ່າໝ່ອງພາວະນາດີທີ່ສຸດກໍຄືໃນຕົວເອງນີ້ແຫຼະ ບໍ່ໄດ້ຢູ່ໝ່ອງອື່ນ ບໍ່ໄດ້ຢູ່ພາຍນອກ. ດຽວພວກນີ້ກັບມາແລ້ວນີ້ ກໍຫຼາຍຢ່າງຄືວ່ານັ້ນ ທີ່ເຂົາໄປເຈີມາ ບາງທີ ຄືເຂົາຂຶ້ນໄປ ເຫັນຜູ້ຍິງມາຕັກນ້ຳ ເພິ່ນວ່າ ຫຼວງພີ່ຫຍັງວ່າ ລືມຊື່ລະ ມາແຕ່ອິດສະຣາເອວນະ ບັດ ຮະ ເຈມບໍ່? ໂອ້ ເປັນຕາມາແຕ່ອິດສະຣາເອວຢູ່ ເພາະວ່າມັນຊື່ອອກຝຣັ່ງ ຊື່ວ່າເຈມ. ຈັ່ງຊັ້ນແຫຼ້ວ ເຂົາສົງຄາມກັນ ເພິ່ນເລີຍໄດ້ມາ. ເອົາ ນີ້ແຫຼະ ເພິ່ນໄປລ່າສຸດມານີ້ ຖ້າມັນເປັນວິວໆມາໂລດເດີ ເຫັນມັນເປັນດອກ. ມັນບອກບໍ່ຖືກເດ້ ບາດມັນເປັນວິວໆ ບໍ່ແມ່ນເຮົາເວົ້າແບບວິວໆ ແບບທຳມະດາເດ້. ຜູ້ເຂົ້າສູ່ຄວາມວິວວັງເວງອີ່ຫຼີນີ້ ເອີຍ ມັນບໍ່ທຳມະດາເດ້. ນັ້ນແຫຼະ ມັນເປັນແບບນັ້ນແຫຼະ ໃຫ້ກັບມາ ມັນກໍມາ ເຫັນຢູ່ ພວກອັນບັງບົດຕັກນ້ຳ ມັນກໍເຫັນຢູ່ ກໍເຫັນຄືເຮົາທຳມະດານີ້ເດ້ ເຫັນ ບາດຂຶ້ນໄປເບິ່ງແລ້ວ ມັນບໍ່ມີຮອດອ່າງນ້ຳ ຈັກວ່ານັ້ນນີ້ກໍມີ ນັ້ນແຫຼະ ຖ້າຄົນໄປຈັ່ງຊັ້ນຈັ່ງຊິຮູ້ໄດ້. ພວກນັ່ງຄິດເອົານີ້ເຊົາ ຢ່າມາເວົ້ານຳ ອັນນີ້ກໍເຫັນຕາດິບໆ ບໍ່ແມ່ນຕາສຸກ ຕາເປົ່າໆ. ເພາະວ່າມັນເປັນຫຍັງເຂົາຄືເຫັນ? ເຂົາວາງຈິດເປັນກາງ ເຂົາຊົງຊານ ເຂົາຢູ່ກັບຄວາມຮູ້ສຶກອັນເປັນນາລົມເຂົານັ້ນແຫຼະ. ບາດຊິເຫັນມັນກໍເຫັນເອົາເອງ ມັນບໍ່ມາດອກ. ຖ້າຄິດອອກມັນບໍ່ເຫັນໂລດ ມັນເປັນຈັ່ງຊັ້ນແຫຼະ. ມັນສາມາດຮັບຮູ້ໄດ້ຕາມຄວາມຢາບ ຄວາມລະອຽດ. ມາຕັກນ້ຳອີ່ຫ່ານັ້ນ ຈັກແມ່ນຫຍັງດ່າເຂົາເນາະ. ມັນກໍຫຸ້ຍິນ ດ່າແມ່ງໂລດ. ແຕ່ຜູ້ງາມຢູ່ນະ ແລ້ວເພິ່ນກໍຟ້າວໜີຕິລະ ບັດຫັນໄປບໍ່ມີລະ. ຈັ່ງຊັ້ນແຫຼະ ມັນມີຢູ່ ເພາະວ່ານະໂມກໍເຫັນຕັ້ງແຕ່ຜີຂາດຽວນັ້ນແຫຼະ ຜີກ້ອງກ້ອຍ ດຳໆດອກອັນນັ້ນນະ ລອຍເຂົ້າກຳແພງອັນນັ້ນ. ມັນຕ້ອງຢູ່ໂດນໆ ມັນຕ້ອງຢູ່ຜູ້ດຽວແມ. ທຳຄ້ອງ ທຳຄ້ອງ ບໍ່ທັນໄດ້ມີຜູ້ໃດຍິນສຽງກ້ອງສຽງກອງຢູ່. ສະແດງວ່າມັນພາກັນພາວະນາດີເນາະ. ທີ່ມັນມີຊື່ມາຈັ່ງຊັ້ນນະ ຄືມັນມີສຽງຄ້ອງດັງອອກມາຈາກພູເຂົາອັນນັ້ນ. ເວລາວັນສິນວັນພະນີ້ແມ່ນລະ ມຸ້ຍມາໂລດລະ. ໂອ້ຍ ກໍຂອງເຮົາເຄີຍຢູ່ ເປັນຫຍັງເຮົາຊິບໍ່ເຄີຍໄປ? ວ່າຊັ້ນຊິວ່າຮູ້ຈັກປະຫວັດມັນບໍ່? ເລີຍຕັ້ງຊື່ວັດວ່າ ວັດຖ້ຳຄ້ອງ ຈັ່ງຊັ້ນແຫຼ້ວ. ມັນເບິດນັ້ນແຫຼະ ຕັ້ງຕາມສຽງມັນກໍມີ. ວັດຖ້ຳກອງເພນ ກະຕີກອງເພນນັ້ນແຫຼະ ຕຶງໆ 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 ນັ້ນແຫຼະ. ແຕ່ກີ້ເຂົາເຈົ້າຕີກອງແລງເດ້ ເອີ້ນວ່າລະ ເອີ້ນວ່າຖ້ຳກອງເພນ. ຕຶງໆ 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 ມຸ້ຍລະ. ແຕ່ຊິມັນເຄີຍຕີບໍ່? ໂອ້ ເນາະ ຖາມອີ່ຫຍັງກໍບໍ່ໄດ້ຈັກຢ່າງ. ຄົນທີ່ໄປພາວະນາຈັ່ງຊິເຂົ້າໃຈເດ້ແນວນີ້. ທັງຫຼາຍທັງປວງນັ້ນລ້ວນແລ້ວແຕ່ເປັນເຄື່ອງທົດສອບທົດລອງເຮົາເບິດ ເຂົ້າໃຈບໍ່ລະ? ໂອ້ຍ ເຂົາຈູງເຮົາລົງໄປເບິ່ງທອງຄຳຫັ້ນຄັກຕົວະ ເປັນຕາເອົາຄືຫຍັງຕົວະ. ຈັບຮອດຍັດໃສ່ຍ່າມໃຫ້ພຸ້ນເດ້. ເອົາ ກູບໍ່ໄດ້ມາຫາແນວນີ້ ກໍໂຍນຖິ້ມ ຮອດເອົາຕີນເຄຍພຸ້ນຕົວະ. ພາສາຈັ່ງຊີ້ໂລດແຫຼ້ວ ມີແນວມື້ນີ້ເຍອະ. ບັດມັນຊິຄ່ອຍອ່ອຍເຂົ້າໄປພຸ້ນເດ້. ບັດນີ້ພະພຸດທະຮູບທອງຄຳ ຈັ່ງຊີ້ ໂອ້ຍ ພວກຂ້ານ້ອຍຫັ້ນ ຢາກຂໍສ້າງບຸນສ້າງກຸສົນນຳ ຂໍໃຫ້ໄດ້ອອກໄປປະດິດສະຖານຕາມນັ້ນນັ້ນນີ້ ສ້າງນຳວັດນຳວາແດ່ ຜູ້ໃດເຂົ້າມາກາບໄຫວ້ເຄົາລົບບູຊາຜູ້ຂ້າ ພວກຜູ້ຂ້າຊິພໍໄດ້ບຸນໄດ້ກຸສົນນຳ ຂໍໂມທະນານຳແດ່ ຍັດໃສ່ໃຫ້ພຸ້ນເດ້ ບໍ່ທຳມະດາເດ້. ໂອ້ຍ ກູບໍ່ເອົາດອກ ເທື່ອນີ້ ແມ້ກະທັ່ງພະທາດຕ່າງໆເດ້. ອັນນີ້ພະທາດພະປັດເຈກເດ້ນີ້ ເປັນພະອົງພະຂຶ້ນມາແບບນັ້ນແບບນີ້ ຍັດເອົາ. ບໍ່ ກູເຮັດເອົາກໍໄດ້ ພາສາທາດ ນຳກູຫັ້ນຫຼາຍ. ຊີ້ ກະດູກກະດ້ຽວເນື້ອໜັງກູເຕັມຢູ່ຄືກັນ ວ່າຊີ້ເດ້. ມັນເປັນເຄື່ອງທົດສອບທົດລອງເດີ ບໍ່ແມ່ນຂອງຈິງເດ້. ຢ່າຫຼົງເອົາເດ້. ນີ້ແຫຼະ ໂອ້ຍ ຕັ້ງແຕ່ເຮົາບໍ່ຢາກໄດ້ກໍຍັງສະເດັດມາເອງ ຍັງມາຢູ່. ພຸ້ນລະ ຖ້າເຮົາເຮັດມົນດົບແລ້ວ ໃຜ ພະທາດເຮົາກໍຊິເອົາໄປໄວ້ທາງໃນນັ້ນແຫຼະ ໄວ້ໃນມະໂນພະໃຫຍ່ເຮົານີ້ແຫຼະ. ແຕ່ສະເດັດມາເອງ ກໍມາແຕ່ວ່າ ບໍ່ ກູເຮັດເອົາກໍໄດ້ ເອົາ ເວົ້າຈິງໆເດ້ ຄົນເອົາມາກໍເອົາມາ ມາເອງກໍເອົາມາ. ຈັ່ງວ່າຫາວິທີຊິເອົາໄປພຸ້ນນັ້ນແຫຼະ. ສຳລັບຜູ້ມີພະທາດ ຖ້າເຈົ້າກາບຢູ່ຜູ້ດຽວ ກໍໄດ້ຊື່ນຊົມຜູ້ດຽວນັ້ນແຫຼະ. ຖ້າຜູ້ອື່ນໄດ້ກາບນຳ ເຈົ້າກໍພອຍໄດ້ອານິສົງນຳຄົນມາກາບນັ້ນແຫຼະ. ຈັ່ງວ່າເປັນຈັ່ງຊັ້ນ ຄືວ່ານະ ເຂົາເອົາມາຈາກອາກາດຈັ່ງຊີ້ ເຂົາມາຖວາຍ ນີ້ແຫຼະ ເຂົາວ່າເພື່ອໃຫ້ຄົນເຄົາລົບກາບໄຫວ້ ເພາະຕໍ່ໄປຄົນຈະມາຫຼາຍ ເຂົາວ່າ. ບໍ່ ເຂົາວ່າລະວ່າ ໂຕເຮົາເອງລະວ່າຢູ່ດຽວນີ້ກໍເລີຍ ແຕ່ວ່າເຂົານັ້ນຈັກເຂົາໃດ ເນາະ ບໍ່ມີໃຜເຫັນນຳ. ນີ້ແຫຼະ ຖ້າເວົ້າຕົວະຄົນນີ້ ເວົ້າຕົວະງ່າຍໆເດ້ ເຊື່ອເດ້ ຖ້າເວົ້າແນວຈັ່ງຊີ້ເນາະ. ຈັກຊິ ມຶງເຊື່ອບໍ່? ອາຈຸ້ຍເຊື່ອບໍ່? ເຊື່ອບໍ່? ຕ້ອງພິສູດເອົາເອງເດ້ ຢ່າເພິ່ງເຊື່ອ. ເຫັນບໍ່ເນາະ ກູຊາດນີ້ຕາຍກ່ອນ. ຈັ່ງຊັ້ນແລ້ວ ນັ້ນແຫຼະ ມາເທົ່າໃດກໍຊ່າງ ບັດສຸດທ້າຍເຮົາເຮັດແລ້ວແລ້ວ ໃນມົນດົບນັ້ນ ປະດັບປະດາ ເຮົາກໍຊິເອົາໄວ້ໃຫ້ຄົນເຄົາລົບກາບໄຫວ້ນັ້ນແຫຼະ. ເຮົາບໍ່ຢາກໄດ້ເນາະ ຂອງເຮົາກໍຫຼາຍຢູ່ແໝ ກໍເບິ່ງນັ້ນນີ້ເຕັມໂຕຢູ່ນີ້ນະ ທາດກໍເລີຍ ແມ່ນວ່າຊັ້ນ. ທາດດິນ ທາດລົມ ໄຟ ຄັນໄປເຜົາມັນກໍເປັນທັນຕົວເນາະ. ບໍ່ໄດ້ເປັນເພັດເປັນແກ້ວຄືເຂົາເດ້ ເປັນດິນ. ບໍ່ໄດ້ວ່າເປັນຄືຂອງເພິ່ນເດ້ ເປັນດິນ. ຈັ່ງຊັ້ນແຫຼ້ວ ເຮົາບໍ່ໄດ້ຢາກໄດ້ດອກ ເຮັດເອົາເອງກໍໄດ້ ແຕ່ລະຄົນກໍເຮັດເອົາເອງກໍໄດ້ ເຂົ້າໃຈບໍ່ລະ? ແຕ່ກີ້ເພິ່ນກໍບໍ່ເປັນຕົວະ ເພິ່ນກໍຍັງເປັນເນາະ. ເຮົາມີວິທີຢູ່ແໝ ເຮົາກໍເຮັດເອົາຕົວະ ຜູ້ໃດຢາກໄດ້ກໍເຮັດເອົາຕົວະ ເຮົາບໍ່ຢາກໄດ້ ຈັ່ງຊັ້ນແຫຼ້ວ. ແລະຄົນທີ່ເອົາພວກອັນ ບໍ່ວ່າຊິເປັນຄົນນຳມາ ເປັນຂອງພະເກົ່າພະຫຍັງກໍແລ້ວແຕ່ ເຮົາບໍ່ຢາກໄດ້ ພະເກົ່າ ພະຢົກ ພະແກ້ວ ພະທາດຫຍັງກໍແລ້ວແຕ່ ພະບໍລົມສາລີລິກະທາດ ແລະ ອະລະຫັນຕະທາດກໍຕາມ ມັນບໍ່ຢາກໄດ້ຢູ່ແລ້ວ ກໍຊິເອົາໄປປະດິດສະຖານໄວ້ ຄົນເຄົາລົບກາບໄຫວ້ໃນພະໃຫຍ່ເຮົານັ້ນ ພະແກ້ວໃຫຍ່ ຄືຊິມີອົງດຽວນີ້ແຫຼະໃນໂລກນີ້ ໃຫຍ່ສຸດແລ້ວ ໝາຍເຖິງພະແກ້ວອັນນີ້ເດ້ ບໍ່ແມ່ນພະອິດພະປູນເດ້ ຈັກວ່າລະ ອົງນີ້ແຫຼະ ຊິໄວ້ນີ້. ສ່ວນທີ່ວ່າສະເດັດມາເອງກໍເຂົ້າໄປໃນທີ່ຕ່າງໆ ຕາມອົງເພິ່ນ ໝາຍເຖິງວ່າ ຖ້າເກີດວ່າ ຖ້າເປັນກະດູກໄຫປາລະ ກໍເຂົ້າໄປຢູ່ໃນໄຫປາລະນັ້ນແຫຼະ ແລ້ວຊິເປັນກະດູກແຂນ ກະດູກຫຍັງ ກໍເຂົ້າໄປຢູ່ໃນແຂນເພິ່ນໂລດ. ຂີ້ຄ້ານມ້ຽນ ເຂົ້າໄປເອົາເອງໂລດ ເຮັດເປັນຢູ່ ຜູ້ເຮັດເປັນເດ້ ເຮົາເຮັດບໍ່ເປັນເດ້ ແລ້ວແຕ່ ຈັ່ງຊັ້ນແຫຼະ. ເອົາ ສະມາທານ.